ܫܠܡܐ ܥܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܒܡܪܢ ܝܫܘܥ ܡܫܝܚܐ، ܒܬܚ ܒܬܘ̈ܬܘܟܘܢ ܓܘ ܕܐܗܐ ܚܘܪܙܐ ܚܝܐ. ܐܢܐ ܝܘܢ ܐܚܘܢܘܟܘܢ ܡܝܩܪܢܘܟܘܢ ܗܢܪܝ ܝܘܚܢܐ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܝܘܠܦܢܐ ܡܫܝܚܝܐ. ܘܐܕܝܘܡ ܒܬ ܗܡܙܡܚ ܓܘ ܕܐܗܐ ܚܠܩܬܐ ܒܘܬ ܕܐܢܝ ܚܡܫܐ ܠܚܡ̈ܐ ܘܬܪܝ ܢܘܢ̈ܐ، ܘܒܘܬ ܐܠܦ̈ܐ ܕܐܢܫ̈ܐ ܕܡܪܢ ܡܘܙܝܕܐ ܠܗ ܐܟܠܬܐ. ܐܝܢܐ ܡܢ ܩܕܡ ܐܙܠܢ ܠܕܐܗܐ ܡܟܪܙܬܐ، ܥܒܪܚ ܓܘ ܚܕܐ ܨܠܘܬܐ ܥܡ ܐܘܕܠܐ، ܘܐܢܐ ܒܥܝܢ ܕܘܙܘܬܐ ܫܩܠܢ ܡܢ ܥܕܢܐ ܕܡܪܝܐ ܘܗܡܙܡܢ ܡܢܘܟܘܢ ܚܕ ܒܠܟܐ ܕ10، 15 ܕܩܝܩ̈ܐ ܙܘܕܐ ܒܨܘܪܐ. ܝܐ ܐܠܗܐ ܒܒܐ، ܫܟܘܪܘܟ ܝܘܢ ܒܫܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܢܨܪܝܐ، ܕܝܗܒ ܠܘܟ ܐܗܐ ܦܪܣܬ ܩܐ ܕܝܝ ܚܕܐ ܓܗܐ ܐܚܪܬܐ ܝܐ ܡܪܝܐ ܕܕܥܪܢ ܘܝܬܒܢ ܠܐܟܐ ܘܡܫܚܕܢ ܫܡܘܟ ܦܘܪܩܢܐ ܩܐ ܟܠ ܕܐܢܝ ܕܩܒܠܝ ܠܗ ܗܡܙܡܢܘܟ، ܗܡܢܝ ܒܐܝܬܘܬܘܟ. ܝܐ ܐܠܗܐ، ܒܛܠܒܐ ܡܢܘܟ ܟܠ ܐܢܝ ܕܝܢܐ ܒܚܙܝܐ، ܡܝܬ ܠܗܘܢ، ܡܬܬ ܠܗܘܢ ܬܚܘܬ ܙܩܝܦܐ ܕܒܪܘܢܘܟ. ܨܢܨܠ ܕܡܐ ܩܕܝܫܐ ܥܠܝܗܝ ܝܐ ܡܪܝܐ، ܚܠܛ ܠܗܘܢ ܡܢ ܚܛܝܬ̈ܝܗܝ. ܫܡܢܝܗܝ ܟܬܒܬ ܠܗܘܢ ܓܘ ܟܬܒܐ ܕܚܝ̈ܐ ܝܐ ܡܪܝܐ. ܝܐ ܡܪܝܐ، ܚܕܪܬ ܠܗܘܢ ܒܪܘܚܘܟ ܩܕܝܫܐ، ܢܛܪܬ ܠܗܘܢ ܡܢ ܒܝܫܐ ܘܚܝܠܘ̈ܬܗ. ܒܫܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܢܨܪܝܐ ܛܠܒܢ ܘܫܟܘܪܢ. ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܝܟ ܕܚܙܐ ܠܘܟܘܢ ܓܘ ܕܐܢܝ ܬܪܝ ܫܒ̈ܬܐ ܕܥܒܪ ܠܗܘܢ، ܚܘܪܙܐ ܕܝܝ ܦܝܫ ܠܗ ܡܘܟܠܝܐ ܒܗܪܐ ܕܥܠܡܐ. ܦܝܫ ܠܗ ܡܘܟܠܝܐ ܒܕܘܙܘܬܐ ܣܒܒ ܝܗܘܐ AMB، ܐܝܟ ܕܒܚܙܝܐ ܝܬܘܢ ܐܗܐ TV station ܐܝܬ ܠܗ ܡܨܪܦܐ ܪܒܐ ܒܕܘܙܘܬܐ. ܗܘܝ ܒܣܝܡ̈ܐ، ܝܥܢܝ ܛܥܢܬܐ ܕܡܢܬܐ ܡܢ ܥܘܡܩܐ ܕܠܒܝ ܐܢܐ، ܝܥܢܝ ܕܡܓܕ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܩܐ AMB، ܩܕ ܝܗܒܠ ܠܗ ܦܪܣܬ ܠܐ ܩܐ ܕܝܝ ܐܝܢܐ ܩܐ ܡܪܢ ܝܫܘܥ ܡܫܝܚܐ، ܕܡܫܚܕ ܗܘܐ ܗܡܙܡܢܗ، ܩܕ ܗܡܙܡܢ ܕܡܪܢ ܦܠܛܐ ܗܘܐ ܡܢ ܓܘ AMB. ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܐܝܬ ܠܝ ܩܐ ܚܕܐ ܫܢܬܐ، ܙܘܕܐ ܡܢ ܚܕܐ ܫܢܬܐ، ܚܘܪܝ، ܗܝܟ ܥܕܢܐ ܠܐ ܝܢܐ ܛܠܝܒܐ ܗܝܟ ܡܢܕܝ ܡܢܝ. ܗܘܝ ܒܣܝܡ̈ܐ، ܡܪܝܐ ܒܪܟ ܠܗܘܢ ܕܘܙܘܬܐ. ܐܝܢܐ ܐܬܐ ܠܗ ܥܕܢܐ ܩܕ ܗܕܟ ܗܘܐ ܠܗ ܥܝܩܬܐ ܥܠܝܗܝ، ܗܕܟ ܥܝܩ ܠܗ ܥܠܝܗܝ ܩܕ ܐܚܪܢܐ ܕܘܙܘܬܐ ܓܪܓ ܟܠܢ ܦܫܛܚ ܐܝܕܐ ܕܗܝܪܬܐ. ܩܐ ܒܘܬ ܗܕܟ ܟܠܗ ܚܕܟܡܐ ܦܝܫܐ program ܟܐ ܗܘܝ ܗܘܐ ܙܘܙ̈ܐ. ܐܘܦ ܐܢܐ ܝܬܝ ܗܘܐ ܕܒܚܝܬ̈ܐ، ܐܝܢܐ ܪܒܐ ܒܨܘܪ̈ܐ ܒܫܡܐ ܕܐܗܐ program، ܪܒܐ ܒܨܘܪ̈ܐ ܟܐ ܕܒܚܝ ܗܘܘ. ܐܠܗܐ ܒܪܟ ܠܗܘܢ ܟܠ ܐܢܝ ܕܝܢܐ ܕܒܝܚܐ ܘܗܝܪܐ ܣܢܝܕܐ ܩܐ ܕܐܗܐ program. ܐܝܢܐ ܐܢ ܕܒܚܝܬ̈ܐ ܠܐ ܝܗܘܘ ܡܠܝܢ̈ܐ ܐܝܟ ܕܝܠܗ لازم، ܐܝܟ ܕܝܠܗ واجب. ܒܥܝܢ ܓܠܢ ܩܐ ܕܝܘܟܘܢ ܚܕܟܡܐ ܡܢܕܝܢ̈ܐ. ܢܦܩܬܐ ܝܢ مصرف ܝܢ cost ܝܐܡܪܝ ܠܗ، ܕܩܕ ܝܪܚܐ ܐܝܬ ܦܠܛܢ، ܝܥܢܝ ܟܠ ܫܒܬܐ، ܩܐ ܚܕ ܝܪܚܐ ܝܠܗ 1600 ܕܘܠܪ̈ܐ. ܒܬ ܩܪܝ ܠܗ ܕܐܢܐ ܦܠܛܢ ܡܫܚܕܢ، 1600 ܕܘܠܪ̈ܐ ܒܬ ܩܪܝ ܠܗ. Okay؟ ܡܣܒܒ ܕܘܙܘܬܐ ܠܝܬ ܗܘܐ ܙܘܙ̈ܐ ܓܘ ܐܝܕܢ، ܩܐ ܬܪܝ ܫܒ̈ܬܐ ܦܝܫܢ ܐܚܢܢ، you know، ܕܠܐ program. ܡܘ ܥܒܕ ܠܝ؟ ܩܡ ܠܝ ܚܫ ܠܝ ܡܣܒܒ ܡܠܬܢ ܕܘܙܘܬܐ، ܐܚܢܢ ܙܘܕܐ ܡܢ ܦܠܓܐ ܕܡܠܝܘܢ ܐܬܘܪ̈ܝܐ ܕܐܠܦܐ ܕܐܪܥܐ. ܐܬܘܪ̈ܝܐ. ܙܘܕܐ ܡܢ ܦܠܓܐ ܕܡܠܝܘܢ ܓܠܝܠܘܬܐ ܕܐܪܥܐ. ܘܝܐܡܪܚ ܠܗ ܓܢܢ ܡܫܝܚܝ̈ܐ، ܝܥܢܝ ܛܒܚ ܠܡܪܢ ܝܫܘܥ ܡܫܝܚܐ. Okay. ܚܙܐ ܠܝ ܩܕ ܗܝܪܬܐ ܠܐ ܝܠܗ ܡܛܝܐ ܡܠܝܢܬܐ ܩܐ ܕܐܗܐ ܚܘܪܙܐ ܡܢ ܡܠܬܢ، ܗܘܐ ܠܝ مجبور ܚܫ ܠܝ ܬܘܩܬܩ ܠܝ ܬܪܥܐ ܕܐܡܪܝܟܝ̈ܐ، ܥܘܡܪ̈ܢܐ ܕܐܡܪܝܟܝ̈ܐ. ܗܠ ܕܝܢ ܗܘܐ ܒܫܩܠܐ appointment ܡܢ pastor، ܘpastor ܠܐ ܝܠܗ ܠܐܟܐ، ܘܗܘܐ ܠܗ ܓܘ meeting، ܚܘܫ ܠܕܗܘ ܥܘܡܪܐ ܐܚܪܢܐ. To make long story short، ܒܥܝܢ ܟܪܝܬܐ ܩܐ ܕܝܘܟܘܢ ܕܘܙܘܬܐ، ܡܪܝܐ ܐܠܗܐ ܡܘܬܒ ܠܗ ܒܠܒܝ، ܡܘܬܒ ܠܗ ܒܠܒܝ ܡܢ ܩܕܡ ܐܙܠܢ ܗܘܐ ܠܥܘܡܪ̈ܢܐ ܕܐܡܪܝܟܝ̈ܐ ܬܩܬܩܢ ܗܘܐ ܠܬܪܥܝܗܝ، ܩܕ ܡܝܬܝܢ ܗܘܐ ܡܐܟܘܠܬܐ ܪܘܚܢܝܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ. ܒܫܩܠܢ ܐܢܐ ܐܝܟ ܬܢܝ ܗܝܪܬܐ ܡܢ ܢܘܟܪ̈ܝܐ ܩܕ ܡܝܬܝܢ ܡܐܟܘܠܬܐ ܪܘܚܢܝܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ. ܚܫ ܠܝ ܬܘܩܬܩ ܠܬܪܥܐ، ܡܪܝܐ ܐܠܗܐ ܡܘܬܒ ܠܗ ܒܠܒܝ ܩܕ ܗܢܪܝ ܒܬ ܒܩܪܝ ܠܘܟ ܗܘ ܒܘܩܪܐ ܩܕܡܝܐ، ܗܘ ܒܘܩܪܐ ܩܕܡܝܐ ܒܬ ܗܘܐ، ܐܢ ܐܢܬ ܡܟܪܘܙܐ ܩܐ ܐܬܘܪ̈ܝܐ ܘܒܠܫܢܐ ܕܐܬܘܪ̈ܝܐ، ܒܠܫܢܐ ܕܡܪܢ ܗܘܡܙܡ ܠܗ، ܩܡ ܠܐ ܝܢܐ ܐܢ ܐܬܘܪ̈ܝܐ ܗܝܘܪܘܟ؟ ܘܕܡܓܕ، ܐܝܡܢ ܕܒܪܚܫܢ ܗܘܐ، ܒܬܦܩܢ ܗܘܐ ܒpastor، ܒܐܬܝܢ ܗܘܐ ܓܘ office ܕܝܗ، ܒܫܩܠܝ ܗܘܐ ܦܠܓܐ ܣܥܬ ܗܠ 40 دقيقة ܗܩܘܝܘܢ، ܡܢ ܐܝܟ ܬܢܝ ܐܠܦ ܗܠ ܬܘ، ܐܝܟܢ ܡܟܪܘܙܐ، ܩܡܝܐ ܝܠܗ ܒܪܚܫܐ، ܘܐܡܝܪܝ ܩܐ ܕܝܗ ܒܥܝܢ ܫܪܟܬ ܡܚܙܢܘܟ emails ܕܐܢܫ̈ܐ ܕܝܠܗ ܓܘܗ ܟܦܢܐ ܘܨܘܐ ܠܗܡܙܡܢ ܕܐܠܗܐ، ܡܚܙܢܘܟ emails، ܐܢܫ̈ܐ ܣܢܝܩ̈ܐ، ܐܢܫ̈ܐ ܒܕܘܙܘܬܐ ܠܐ ܡܨܝ ܗܝܪܝ، ܝܥܢܝ ܒܟܬܒܐ ܝܢܐ ܩܕ ܟܡܐ ܣܢܝܩ̈ܐ ܝܢܐ ܒܓܢܝܗܝ، ܐܝܢܐ ܪܒܐ ܝܢܐ ܦܝܫܐ ܒܘܪܟܐ ܒܗܡܙܡܢ. ܐܡܝܪܝ ܡܚܙܢܘܟܘܢ ܟܠ ܡܢܕܝ، ܡܚܙܢܘܟܘܢ ܥܒܪܝܬܘܢ ܓܘ YouTube، ܡܚܝܬܘܢ Assyrian Bible Preaching، ܒܚܙܝܬܘܢ ܡܟܪܙܝܬܝ ܟܠܗ. ܐܢ ܒܥܝܬܘܢ ܟܠ ܥܪܘܒܬܐ ܐܢ ܕܥܪܝ ܒܚܙܝܬܘܢ ܠܝ ܣܥܬ 5 ܠ6 California time. ܡܚܙܘܝܐ ܝܢܐ ܡܙܒܛܝܬ̈ܐ ܩܕ ܐܢܐ ܐܬܝܢ ܠܐܟܐ ܠܐ ܩܕ ܫܩܠܢ ܙܘܙ̈ܐ ܡܬܢܢ ܓܘ ܓܝܒܝ، ܘܠܐ ܩܐ ܢܝܢܘ ܣܝܢܐ، ܘܠܐ ܩܐ ستيف، ܘܠܐ ܩܐ ܗܝܟ ܚܕ. ܐܢܝ ܒܬ ܐܙܠܝ ܓܘ ܗܘܐ ܩܕ ܡܛܝ ܩܐ ܒܢܝ̈ ܡܠܬܢ، ܒܬ ܐܙܠܝ ܩܐ satellite. ܡܚܙܘܝܐ ܝܢ ܗܘܐ، ܒܛܠܒܐ ܝܢ ܗܘܐ ܡܢܝܗܝ ܗܝܪܬܐ ܒܕܘܙܘܬܐ، ܬܘܩܬܩ ܠܝ ܬܪܥܢܐ ܕܥܘܡܪ̈ܢܐ. ܡܦܫܡܢܬܐ ܝܠܗ ܒܕܘܙܘܬܐ ܩܕ ܓܘ ܡܠܬܢ، ܒܕܘܙܘܬܐ ܩܕ ܠܐ ܝܢܐ ܒܐܬܝܐ ܠܩܕܡܝܐ ܩܕ ܣܢܕܝ ܠܗ ܦܪܣܬܐ ܕܗܡܙܡܢ ܕܐܠܗܐ. ܘܡܪܢ ܚܕ ܡܢ ܗܡܙܡܢ̈ܗ ܐܚܪ̈ܝܐ ܦܩܝܕ ܠܗ ܩܐ ܟܪ̈ܣܛܝܢܐ، ܐܢܐ ܚܕ ܡܢܝܗܝ، ܡܘ ܐܡܝܪܗ؟ ܚܘܫܘܢ، ܡܘ ܐܡܝܪܗ؟ ܚܘܫܘܢ ܡܫܚܕܘܢ. ܚܘܫܘܢ ܡܘܕܝ؟ ܡܫܚܕܘܢ ܘܡܠܦܘܢ، ܘܟܠ ܕܗܡܢ ܥܡܕ. Okay. ܚܘܫܘܢ ܡܫܚܕܘܢ. ܠܐ ܐܡܝܪܗ ܒܟܝܦܘܟܘܢ ܠܐ ܒܥܝܬ ܕܡܟܝܬܘܢ ܕܡܘܟܘܢ، ܒܥܝܬ ܚܕܪܝܬܘܢ ܚܕܘܪܘܢ. ܗܪ ܗܘ ܕܐܡܝܪܗ ܠܐ ܩܛܠܬ ܠܐ ܓܢܒܬ، ܐܡܝܪܗ ܚܘܫܘܢ ܡܫܚܕܘܢ. ܐܢܐ ܡܪܢ ܥܒܕܢ ܐܝܟ ܦܘܩܕܢܘܟ. ܐܡܝܪܗ ܚܘܫܘܢ ܡܫܚܕܘܢ، ܥܒܕܘܢ ܡܫܚܘܕܐ. ܐܠܗܐ ܒܪܟ ܟܠܗ ܐܢܝ ܣܢܝܕܐ ܝܢܐ ܒܝܕ ܚܕܟܡܝܘܬܐ ܕܙܘܙ̈ܐ، ܐܚܬܘܢ ܕܐ ܗܝܘܪܐ ܝܬܘܢ ܕܐܗܐ ܗܡܙܡܢ ܕܡܪܢ ܦܝܫܐ ܬܘܡܡܬܐ. ܠܐ ܝܘܢ ܒܣ ܐܢܐ ܡܫܚܘܕܐ، ܐܢܐ ܕܠܐ ܗܝܪܬܐ ܕܝܘܟܘܢ ܐܢܐ ܠܐ ܡܨܢ ܟܠܢ ܠܐܟܐ ܒܕܘܙܘܬܐ. So ܐܚܬܘܟܘܢ ܕܐܝܬܠܘܟܘܢ ܣܗܡܐ ܓܘ ܕܐܗܐ ܚܠܡܬ، ܥܒܕܢܘܟܘܢ ܚܛܪܓܡ. ܐܚܬܢܝ ܕܥܪܚ ܠܩܨܬܢ. ܒܬܪ ܕܚܙܐ ܠܝ ܢܘܟܪ̈ܝܐ ܠܐ ܝܢܐ ܗܝܘܪܐ، ܠܐ ܩܛܥ ܠܗܘܢ ܗܝܒܝ، ܠܐ ܐܡܝܪܗܘܢ ܠܐ ܗܝܪܚ، ܐܡܝܪܗܘܢ ܒܚܙܚ. ܚܕ ܒܚܕ، ܚܕ ܐܚܘܢܐ ܩܪܐ ܠܗ ܩܐܝ ܡܢ ܚܕ ܡܕܝܢܬܐ ܪܚܩܐ. ܐܡܝܪܗ ܡܘ ܝܠܗ ܩܨܬ؟ ܚܙܢ ܬܪܝ ܫܒ̈ܬܐ ܠܝܬܠܘܟ program. ܐܡܝܪܝ ܗܡܢ ܠܐ ܡܕܥܝ ܫܡܥܝܬ ܝܢ ܠܐ. ܐܡܝܪܗ ܫܡܥܝܢ ܚܕ ܡܢܕܝ ܒܥܝܢ ܫܡܥܢ ܡܢܘܟ. ܘܐܡܝܪܝ ܩܬܗ ܡܘ ܝܠܗ ܩܨܬ. ܐܡܝܪܝ ܒܛܠܒܐ ܝܢܐ 1600 ܝܪܚܐ. ܝܥܢܝ ܟܠ ܫܒܬܐ 400 ܕܘܠܪ̈ܐ ܒܬܩܪܐ ܝܠܗ ܩܐ program ܩܕ ܐܙܠ ܠܩܕܡܝܐ. ܘܗܕܟܐ ܝܠܗ ܩܨܬ. ܘܐܡܝܪܝ ܐܢܐ ܒܕܘܙܘܬܐ ܚܝܢ ܝܘܡܐ ܒܝܘܡ. ܠܐ ܝܘܢ مليونير ܘܠܐ ܝܘܢ ܕܘܠܬܡܢܕ، ܚܝܢ ܒܝܘܡ ܒܝܘܡ، ܫܟܘܪ ܡܪܝܐ ܒܘܬ ܕܝܘܡ. ܗܘ ܦܪܨܘܦܐ ܕܐܝ ܚܝܐ ܝܘܡܐ ܒܝܘܡ. ܠܐ ܝܠܗ ܐܘܦ ܗܘ ܠܐ ܕܘܠܬܡܢܕ ܠܐ مليونير. ܐܡܝܪܗ ܐܚܘܢܐ ܗܢܪܝ ܨܠܚ ܒܘܬ ܕܝܘܡ. ܚܙܚ ܡܪܝܐ ܐܠܗܐ ܕܐܟܝ ܡܝܬܐ ܠܗܘܢ ܐܢܝ ܙܘܙ̈ܐ، 1600 ܕܘܠܪ̈ܐ. ܠܐ ܓܪܫ ܠܗ ܒܬܪܗ ܒܬܪܝ ܬܠܬܐ ܝܘܡܢ̈ܐ ܒܚܫܒܢ. ܬܠܬܐ ܝܘܡܢ̈ܐ ܗܘܐ. ܒܚܫܒܢ ܬܠܬܐ ܝܘܡܢ̈ܐ. ܐܗܐ ܐܚܘܢܐ ܗܘܐ ܠܗ ܓܘ ܚܕ ܚܠܡܬ. ܗܘܐ ܠܗ ܓܘ ܚܠܡܬ. ܪܚܩܐ ܡܢ ܒܬܘ̈ܬܘܟܘܢ ܓܘ ܚܕ ܬܫܡܫܬܐ. ܚܙܝܡܘܢ ܥܓܒܘܝܬ̈ܐ ܕܡܪܢ ܝܫܘܥ ܡܫܝܚܐ ܕܐܟܝ ܦܠܚܝ. ܗܘܐ ܠܗ ܟܠܝܐ ܬܡܐ ܓܘ ܚܕ ܚܠܡܬ. ܩܝܡܐ ܝܠܗ ܚܕ ܦܪܨܘܦܐ ܐܡܪܝܟܝܐ. ܐܬܝܐ ܝܠܗ ܡܘܬܒܐ ܝܠܗ 5000 ܕܘܠܪ̈ܐ ܓܘ ܐܝܕܐ ܕܐܗܐ ܐܚܘܢܐ. 5000 ܕܘܠܪ̈ܐ. ܐܗܐ ܐܚܘܢܐ ܐܬܘܪܝܐ ܐܡܝܪܗ ܐܝܡܢ ܕܫܩܝܠܐ ܠܝ ܐܢܐ ܙܘܙ̈ܐ ܚܙܝܐ ܠܝ 5000، ܗܠܒܬ ܚܡܫܐ ܓܘ، ܐܢܐ ܐܡܝܪܘܟܘܢ ܗܡܙܡܢ ܕܐܠܗܐ، ܢܘܡܒܘܪ̈ܐ، ܫܡܢ̈ܐ، ܟܠ ܡܢܕܝ ܐܝܬܠܗܘܢ ܡܥܢܝܐ. ܚܡܫܐ ܕܝ ܒܚܙܚ ܠܗ ܓܘ ܕܗܘ ܚܡܫܐ ܠܚܡܐ ܕܚܡܫܐ ܐܝܬܠܗ ܡܥܢܝܐ، ܡܥܢܝܐ ܫܦܩܬ، grace، ܪ̈ܚܡܐ ܕܐܠܗܐ. 5000 ܡܘܬܒܐ ܠܝ ܓܘ ܐܝܕܐ ܕܐܗܐ ܐܚܘܢܐ. ܐܡܪܐ ܚܕ ܪܫܐ ܕܟܪܝ ܩܐ ܕܝܘܟ ܗܢܪܝ، ܐܡܪܝ ܚܘܪܙܐ ܕܗܢܪܝ ܝܘܚܢܐ ܓܪܓ ܠܐ ܟܠܐ. ܐܢܐ ܒܬ ܕܒܚܢ ܡܢ ܕܐܢܝ ܙܘܙ̈ܐ ܩܐ ܚܘܪܙܐ ܕܗܢܪܝ ܝܘܚܢܐ. ܘܗܘܐ ܒܣܝܡܐ ܐܚܘܢܐ. ܘܛܠܒ ܠܗ ܡܢܝ ܠܐ ܡܕܟܪܢ ܫܡܗ. ܐܠܗܐ ܒܪܟ ܠܗ. ܫܘܕܪܗ ܚܕܟܡܝܘܬܐ ܒܐܠܦ̈ܐ ܕܙܘܙ̈ܐ ܩܐ AMB، ܩܕ ܚܘܪܙܐ ܕܥܪ ܩܐ ܚܕ ܡܬܚܐ ܟܪܝܐ. ܐܝܢܐ، ܐܚܘܢܘ̈ܬܝ ܘܚܬܘ̈ܬܝ، ܗܕܟܐ ܠܐ ܗܘܝܐ. ܠܐ ܗܘܝܐ ܟܠܚ ܥܝܢܢ ܦܬܝܚܐ، ܓܫܩܚ ܚܕ ܒܚܕ ܝܘܩܪܐ ܢܦܠ ܥܠ ܩܕܠܐ ܕܚܕ ܐܢܫܐ. ܠܐ، ܐܗܐ ܐܚܘܢܐ ܕܐܝܬܠܗ ܒܠܟܐ ܕܐܠܦܐ ܩܘܢܓܝܬ̈ܐ ܩܐ ܡܟܘܣܐ. ܫܒܝܩܐ ܠܗ ܟܠܗ ܩܡܘ؟ ܩܕ ܡܛܝ ܗܘܐ ܩܕ ܐܗܐ ܚܘܪܙܐ ܐܙܠ ܗܘܐ ܠܩܕܡܝܐ. ܘܐܝܐ ܠܐ ܝܠܗ ܕܘܙ. ܓܪܓ ܠܐ ܢܦܠ ܙܝܢ ܟܠ ܚܕ ܐܚܢܢ ܐܡܝܪܚ ܩܐ ܕܝܘܟܘܢ. ܐܬܘܪ̈ܝܐ ܓܘ ܟܠܗ ܓܠܘܠܘܬܐ ܕܐܪܥܐ، ܐܢܐ ܗܡܘܢܐ ܝܘܢ ܐܝܢܐ ܙܘܕܐ ܡܢ 500000، ܝܥܢܝ ܦܠܓܐ ܕܡܠܝܘܢ، ܝܘܚ ܒܘܫ ܙܘܕܐ، ܐܝܢܐ ܡܘܪ 500000. ܟܡܐ ܓܗ̈ܐ ܡܘܩܘܚ ܠܢ ܘܛܠܒ ܠܢ ܡܢܘܟܘܢ، ܐܢ 500 ܓܢܬ̈ܐ، 500، ܡܢ 500000، 500 ܓܢܬ̈ܐ، ܟܠ ܚܕ ܝܗܒܠ 25، ܗܡܢܝܬܘܢ ܥܠܝ ܠܐ ܗܘܝܐ ܣܢܝܩܘܬܐ ܠܐܟܐ. ܘܐܢܐ ܙܘܙ̈ܐ ܡܢܕܪܫ ܒܬܢܢܘܟܘܢ، ܠܐ ܝܢܐ ܓܘ ܓܝܒܬܐ ܕܗܝܟ ܚܕ ܡܢ ܕܐܢܝ ܕܝܢܐ ܦܠܚܐ ܠܐܟܐ ܝܢ ܡܝܘܩܪܐ ܢܝܢܘܣ، ܘܠܐ ܓܘ ܓܝܒܐ ܕܝܢ. ܐܢܐ ܒܬ ܐܙܠܝ ܩܐ satellite. ܐܝܢܐ ܐܢ ܕܐܡܪܚ 25، ܐܢܝ ܕܝܢܐ ܐܘܡܬܢܝ̈ܐ ܫܪܝܪ̈ܐ، ܘܐܢܝ ܕܝܢܐ ܡܗܘܡܢ̈ܐ ܒܡܪܢ، ܒܬܢܝܐ ܝܠܗ ܩܕܡܝܐ ܟܠ ܝܪܚܐ ܝܗܒܠ 25. ܐܝܢܐ ܡܦܫܡܢܬܐ ܝܠܗ ܠܝܬ ܠܢ 500 ܓܢܬ̈ܐ ܩܕ ܐܡܪܚ ܟܠ ܡܢܕܝ ܗܘܐ ܠܗ okay ܡܘܟܣܐ. ܒܨܘܪ̈ܐ. ܬܐ ܡܘ ܝܠܗ ܗܘܝܐ؟ ܐܝܬ ܐܢܫ̈ܐ ܒܫܡܥܐ ܝܢܐ ܡܣܟܢ̈ܐ ܡܬܘܝܐ ܝܢܐ ܝܘܩܪܐ ܠܓܢܝܗܝ ܒܘܫ ܙܘܕܐ، ܝܗܒܠܢ 150، 200، 75 ܟܠ ܝܪܚܐ. ܩܡܘ ܐܚܘܢܘ̈ܬܝ ܘܚܬܘ̈ܬܝ؟ ܩܡܘ ܠܝܬ 500 ܡܗܘܡܢ̈ܐ ܡܫܝܚܝ̈ܐ ܓܘ ܕܐܗܐ ܡܠܬ؟ ܐܝܢܐ ܝܕܥܬ ܡܘ ܝܠܗ ܡܙܒܘܛܐ ܩܐ ܕܝܝ؟ ܐܢܐ ܡܙܒܘܛܐ ܝܠܗ ܩܐܝ ܚܕ ܡܢܕܝ ܘܒܥܝܢ ܬܢܢ ܩܐ ܕܝܘܟܘܢ، ܘܐܢܐ ܕܘܙܘܬܐ ܗܡܙܡܢ. ܐܝܐ ܡܙܒܘܛܐ ܝܠܗ ܩܐܝ. ܐܚܢܢ ܕܟܪܝ ܩܐ ܕܝܘܟܘܢ، ܡܪܢ ܦܩܝܕ ܠܗ ܩܕ ܐܙܠܚ ܡܟܪܙܚ. ܡܙܒܘܛܐ ܝܠܗ ܩܐ ܕܝܝ ܩܕ ܓܘ ܐܘܡܬܐ ܐܬܘܪܝܬܐ، ܐܝܡܢ ܕܡܪܢ ܗܡܙܡ، ܐܝܩܪܐ ܠܝܬ ܠܗ ܗܡܙܡܢܗ ܓܘ ܡܠܬܢ. ܘܐܝܐ ܫܪܪܐ ܝܠܗ. ܣܒܒ ܐܢ ܗܡܙܡܢ ܕܐܠܗܐ ܗܘܐ ܠܗ ܐܝܩܪܐ، ܓܪܓ ܐܬ ܡܘܕܝ ܒܪܒܪܝ ܗܘܘ ܗܝܪ̈ܝܬܐ ܩܕ ܐܗܐ ܚܘܪܙܐ ܠܐ ܟܠܝ ܗܘܐ. ܐܝܢܐ ܗܡܙܡܢ ܕܐܠܗܐ ܠܝܬ ܠܗ ܐܝܩܪܐ. ܗܐ، ܐܢ ܐܡܝܪܗ ܦܠܢ، ܫܡܥܝܬܘܢ ܐܢܫ̈ܐ، ܐܢܫ̈ܐ ܐܝܬ ܠܗܘܢ ܐܝܩܪܐ. ܐܝܟ ܕܐܡܝܪܗ ܡܪܢ ܒܓܢܗ. ܐܡܝܪܗ ܗܡܙܡܢ ܕܐܠܗܐ ܫܒܝܩܐ ܠܘܟܘܢ ܩܐ ܝܗܘܕܝ̈ܐ، ܘܒܠܚܡܐ ܝܠܗ ܩܐ ܕܝܢ ܐܬܘܪ̈ܝܐ. ܗܡܙܡܢ ܕܐܠܗܐ ܫܒܝܩܐ ܠܘܟܘܢ، ܢܦܝܠܐ ܝܬܘܢ ܒܬܪ ܣܦܝܢܘܬܐ ܕܒܪܢܫܐ. ܪܒܐ ܝܠܗ ܒܕܒܩܐ ܐܠܢ. ܡܝܢܘܟܘܢ ܚܕ ܫܟܠܐ. ܨܠܡܘܢܘܢ ܐܬܘܪ̈ܝܐ ܡܬܬ ܠܗܘܢ ܓܘ ܚܕ ܐܪܥܐ ܕܫܬܐ، flat، ܡܟܠܬ ܠܗܘܢ ܗܕܟܐ ܦܠܓܐ ܕܡܠܝܘܢ ܐܬܘܪ̈ܝܐ. ܐܚܟܝ ܐܬܘܪ̈ܝܐ. ܘܡܬܬ ܚܕ ܒܝܡܐ، ܚܕ stage. ܡܕܡܢܐ Hollywood، ܡܕܡܢܐ Hollywood ܥܠ ܚܕ ܒܪܢܫܐ. ܡܝܩܪܐ Hollywood. ܘܡܘܬܒܐ ܝܢܐ ܦܪܕܐ. ܣܩ ܠܗ ܡܝܩܪܐ Hollywood، ܦܬܚ ܠܗܘܢ ܦܪܕܐ، ܐܬܘܪ̈ܝܐ ܟܦܐ، ܙܘܕܘܢܝܐ ܟܦܐ ܘܙܘܙ̈ܐ ܪܦܘܝܐ، ܚܪܘܓܐ ܩܐ Hollywood. ܗܐ؟ ܘܝܬܝܒܐ ܒܫܡܥܐ Hollywood ܡܘܒܬܢܝܐ، ܡܘܕ ܕܘܓܠܐ، ܦܝܠܡ ܕܕܘܓܠܐ ܦܠܛܐ، ܚܪܘܓܐ ܙܘܙ̈ܐ ܩܐ ܕܘܓܠܐ. ܩܐ ܕܘܓܠܐ ܐܝܬ ܙܘܙ̈ܐ. ܒܕܒܪܐ ܝܢܐ ܦܪܕܐ، Hollywood ܒܨܠܝܐ ܝܠܗ، ܡܐ ܝܠܗ ܒܣܝܩܐ؟ ܒܣܝܩܐ ܠܚܕ ܓܘܪܐ ܕܚܕ ܐܬܪܐ. ܐܕܝܘܡ ܥܒܪ ܓܘ ܒܬܘ̈ܬܐ ܕܐܢܫ̈ܐ، ܒܚܙܝܬ ܪܒܐ ܐܢܫ̈ܐ ܒܫܡܥܐ ܩܕ ܐܘܒܡܐ ܡܘ ܐܡܝܪܗ ܘܒܫܪ ܡܘ ܐܡܝܪܗ، ܝܥܢܝ ܐܝܬܠܘܟܘܢ، ܒܥܝܢ ܬܢܢ cable، ܝܗܒܠܚ ܙܘܙ̈ܐ ܩܐ cable ܩܕ ܫܡܥܚ ܐܗܐ ܡܠܟܐ ܡܘ ܐܡܝܪܗ، ܐܗܐ president ܡܘ ܐܡܝܪܗ. ܚܪܘܓܚ ܙܘܙ̈ܐ ܩܕ ܫܡܥܚ ܫܠܝܛܢ̈ܐ ܘܐܝܐ ܡܘܕܝ ܝܢܐ ܒܐܡܪܐ. ܡܢܕܪܫ ܒܕܒܪܐ ܝܢܐ ܦܪܕܐ، ܐܢܐ ܡܠܟܐ ܝܠܗ ܝܢ president ܝܠܗ، ܨܠܐ ܠܗ. ܡܢܝ ܒܣܝܩܐ ܠܚܪܬܐ؟ ܡܪܢ ܝܫܘܥ ܡܫܝܚܐ. ܦܬܚܐ ܝܢܐ ܦܪܕܐ، ܓܫܘܩܐ ܠܡܪܢ، ܟܐ ܝܠܗ ܗܘ ܟܢܫܐ؟ ܟܐ ܝܢܐ ܐܢ ܐܢܫ̈ܐ ܕܝܬܝܒܐ ܡܚܝܐ ܟܦܐ ܩܐ Hollywood، ܘsupport ܥܒܕܐ Hollywood، ܘܥܒܕܐ support ܡܘ ܐܡܝܪܗ ܐܗܐ president ܘܐܚܪܢܐ ܚܪܘܓܐ، ܚܙܚ ܐܢܐ ܦܠܛ ܠܝ، ܚܫܒܢܬ ܠܗܘܢ ܒܨܘܒܬ̈ܐ ܐܢܫ̈ܐ ܕܝܢܐ ܝܬܝܒܐ ܒܫܡܥܐ. ܟܐ ܝܢܐ ܐܢܫ̈ܐ؟ ܒܩܘܪܐ ܝܠܗ ܩܐ ܕܝܝ. ܟܐ ܝܢܐ ܐܢܫ̈ܐ؟ ܡܪܢ ܐܢܐ ܠܐ ܝܕܥܢ، ܐܢܬ ܝܕܥܬ ܐܝܟܐ ܝܢܐ ܐܢܫ̈ܐ. ܐܢܐ ܩܐܝ ܛܠܝܒܬ ܡܢܝ ܡܫܚܕܢ ܕܘܢ ܡܫܚܘܕܐ. ܟܐ ܝܢܐ ܗܝܪܢ̈ܐ ܩܕ ܣܢܕܝ ܠܗ ܐܗܐ ܚܘܪܙܐ؟ ܡܪܢ ܐܢܬ ܝܕܥܬ. ܘܐܢܐ ܐܡܪܢܘܟܘܢ ܡܘ ܝܠܗ ܩܨܬ؟ ܙܘܕܘܢܝܐ ܕܐܬܘܪ̈ܝܐ ܕܝܡܪܚ ܐܚܢܢ ܡܫܝܚܝ̈ܐ ܩܕܡܝܐ ܝܘܚ، no، ܠܐ ܕܓܠܚ ܠܓܢܢ. ܐܚܢܢ ܫܡܚ ܡܫܝܚܝ̈ܐ. ܡܢܕܪܫ ܕܥܪܢ ܬܢܢܘܟܘܢ. ܐܢ ܐܚ ܗܘܐ ܡܚܒܢ̈ܐ ܕܡܪܢ، ܟܠܚ ܗܘܐ ܒܬܪ ܗܡܙܡܢܗ ܕܦܪܣܐ ܗܘܐ. ܘܗܡܢܝܬܘܢ ܥܠܝ، ܝܐܬܝ ܠܝ emails، ܐܡܝܪܝ ܩܐ ܕܝܘܟܘܢ. ܚܕ ܡܢ emails ܫܘܕܪܝ، ܫܘܪܟ ܠܝ ܡܢ ܐܚܘܢܘ̈ܬܐ ܘܚܬܘ̈ܬܐ ܡܗܘܡܢ̈ܐ، ܐܝܡܢ ܕܩܪܝ ܠܗܘܢ ܒܟܝ ܠܗܘܢ ܥܠ ܕܗܝ ܒܟܬܐ. ܡܘ ܝܠܗ ܟܬܝܒܬܐ؟ ܡܘ ܝܠܗ ܟܬܝܒܬܐ ܩܕ ܕܐܟܝ ܦܪܩ ܠܗ ܡܢ، ܐܝܟ ܬܢܝ، ܡܢ ܚܫܟܐ ܠܒܗܪܐ ܦܠܛܐ ܝܠܗ. Okay، ܘܒܥܝܐ ܒܘܫ ܗܠܐ ܫܬܝܐ ܘܐܟܠܐ ܡܢ ܕܐܗܐ ܗܡܙܡܢ. ܘܪܒܐ emails ܐܝܬ ܠܝ. ܐܢܫ̈ܐ ܣܢܝܩ̈ܐ، ܐܢܫ̈ܐ ܫܘܪܫܝ̈ܐ، you know. ܐܝܢܐ ܡܦܫܡܢܬܐ ܝܠܗ، you know، ܩܕ ܡܠܬܢ ܠܐ ܝܠܗ ܗܝܪܢܬܐ. ܠܐ ܝܠܗ ܒܐܬܝܐ ܒܟܠܝܐ ܒܬܪ ܕܐܘܐ ܚܘܪܙܐ ܒܥܝܢ ܬܢܢ. ܩܐ ܒܘܬ ܗܕܟ ܐܡܪܢܘܟܘܢ ܚܕ ܡܢܕܝ. ܪܒܐ ܕܘܟܢ̈ܐ ܓܘ ܟܬܒܐ ܩܕܝܫܐ ܡܪܝܐ ܐܠܗܐ ܐܡܝܪܗ، ܐܪܥܐ ܘܡܠܝܘܬܗ ܕܡܪܝܐ ܝܠܗ. ܐܪܥܐ ܘܡܠܝܘܬܗ، ܝܥܢܝ ܟܠ ܡܢܕܝ ܕܒܚܙܝܐ ܝܘܬ ܓܘܗ. ܠܡܢ ܕܒܣܡܐ ܠܗ ܡܪܝܐ ܒܬ ܝܗܒܠ ܠܗ. ܠܡܢ ܕܒܣܡܐ ܠܗ ܡܪܝܐ ܒܝܗ، ܝܥܢܝ ܐܢ ܒܣܡܐ ܠܗ ܒܚܕ ܛܝܦܐ ܒܝܗ ܘܠܐ ܩܐ ܕܝܗ. ܥܒܕܢܘܟܘܢ ܚܛܪܓܡ، ܡܪܝܐ ܠܐ ܒܣܡܐ ܠܗ ܒܐܬܘܪ̈ܝܐ. ܡܪܝܐ ܠܐ ܒܣܡܐ ܠܗ ܒܝܢ. ܐܝ ܥܒܕܢܘܟܘܢ ܚܛܪܓܡ، ܠܐ ܝܕܥܝܬܘܢ ܠܐ، ܐܢܐ ܡܪܥܫܢܘܟܘܢ. ܘܡܙܒܛܐ ܡܘ ܝܠܗ؟ ܥܦܪܢ challenge ܥܒܕܢ ܝܠܗ. ܓܘ ܩܝܪܐ ܕܒܕܪܝܢ ܝܠܗ، ܝܗܒܠܗ ܩܐ ܐܢܫ̈ܐ ܕܝܣܩܕܝ ܡܢܢ. ܘܫܡܥܝܬܘܢ ܝܘܡܢ̈ܐ ܐܚܪ̈ܝܐ ܒܫܡܥܐ ܝܘܚ ܡܘܬܒܐ ܫܡܐ ܕܗܘ ܐܢܫܐ ܕܝܠܗ ܩܛܝܠܐ ܩܐ ܦܛܪܝܪܟܐ، ܡܘܬܒܐ ܝܢܐ ܐܝܟ ܬܢܝ ܐܝܟ خنجر ܓܘ ܠܒܢ ܡܬܘܝܐ ܝܢܐ. ܐܢܐ ܟܠܗ ܥܒܕܐ ܝܠܗ ܡܪܢ challenge ܥܒܕܢ ܝܠܗ. ܩܡܘ؟ ܐܢܐ ܬܢܢܘܟܘܢ. ܡܢܕܪܫ ܒܕܝܪܢ ܬܢܢ، ܐܪܥܐ ܘܡܠܝܘܬܗ ܕܡܪܝܐ ܝܠܗ، ܠܡܢ ܒܣܡܐ ܠܗ ܒܝܗ ܗܘ ܒܬ ܝܗܒܠ ܠܗ. ܡܪܢ challenge ܥܒܕܐ ܝܠܗ. ܡܢ ܓܒܐ ܕܐܬܚ ܣܦܠܦܚ ܘܩܪܒܢܚ ܘܡܨܝܬܚ ܠܡܪܝܐ ܐܠܗܐ، ܐܕܝܘܡ ܦܠܛܐ ܝܢܐ ܐܢܫ̈ܐ ܗܠܐ، ܦܠܛܐ ܐܢܫ̈ܐ، ܗܠܒܬ ܠܐ ܒܝܕܥܬܐ. ܐܡܪܐ ܝܢܐ، ܐܡܪܐ ܟܬܒܐ ܕܐܘܪܝܬܐ ܟܠܗ ܕܘܓܠܐ ܝܠܗ. ܐܢܫ̈ܐ ܝܢܐ ܟܬܝܒܐ، ܠܐ ܝܠܗ ܐܠܗܐ ܗܘܡܙܡܐ. ܥܠ ܡܘ ܡܕܡܢܐ؟ ܡܢ ܟܠܗ ܕܐܗܐ ܛܝܦܐ ܠܐܪܥܐ، ܐܡܘܬ̈ܐ، ܟܡܐ ܡܠܬ̈ܐ ܐܝܬ ܠܐܪܥܐ، ܟܡܐ ܫܒܛ̈ܐ، ܡܪܢ ܝܫܘܥ ܡܫܝܚܐ ܚܩܪܗ ܐܚܟܝ ܩܐ ܚܕ. ܐܚܟܝ ܩܐ ܚܕ ܡܢ ܟܠܗ ܕܐܢܝ ܡܪܢ ܐܬ، ܗܐ ܐܢܐ ܩܐ ܕܐܘܐ ܛܝܦܐ ܒܚܩܪܢ. ܩܡܝ ܚܩܪܗ؟ ܩܐ ܢܝܢܘܝ̈ܐ. ܟܠܘܟܘܢ ܝܕܥܝܬܘܢ ܠܗ ܓܪܓܐ. ܕܐ ܠܐ؟ ܕܚܩܪܗ ܡܪܢ ܝܫܘܥ ܡܫܝܚܐ ܡܢ ܟܠܗ ܕܘܢܝܐ، ܚܩܪܗ ܩܐ ܐܬܘܪ̈ܝܐ، ܩܐ ܢܝܢܘܝ̈ܐ. ܕܐܟܝ ܝܠܗ ܗܘܝܐ؟ ܕܐܟܝ ܝܬܘܢ ܓܫܘܩܐ ܥܠܗ؟ ܐܝ ܬܢܘܟܘܢ ܐܢܐ ܕܐܟܝ ܝܘܢ ܓܫܘܩܐ ܥܠܗ. ܡܚܠܝܬܐ. ܐܝܟ ܚܕ ܒܒܐ ܗܘܝ ܠܗ ܫܒܥܐ ܒܢܘܢ̈ܐ، ܘܨܕܪܗ ܝܗܒܠ ܠܗ ܩܕܡܝܐ، ܘܩܐ ܚܙܡܢܗ، ܘܩܐ ܐܢܫ̈ܗ، ܘܩܐ ܫܒܒܗ، ܩܐ ܥܠܡܐ. ܐܡܪ ܝܐ جماعة، ܐܘܐ ܒܪܘܢܝ، ܐܗܐ ܒܪܘܢܝ ܦܬܝ ܡܘܚܘܪܗ ܝܠܗ. ܐܗܐ ܗܘ ܒܪܘܢܝ ܒܘܫ، ܐܝܟ ܬܢܝ ܡܪܐ ܐܕܒ ܘܡܘܕܝ ܕܐܡܪܬ ܨܦܝܝ ܒܘܬ ܕܝܗ، ܐܗܐ ܝܠܗ، ܐܗܐ ܢܝܢܘܝܐ. ܐܗܐ ܒܒܐ، ܡܪܢ ܝܫܘܥ ܡܫܝܚܐ، ܡܫܡܘܥܐ ܝܠܗ ܩܐ ܟܠ ܒܪܝܬܐ ܩܕ ܢܝܢܘܝܐ ܒܚܩܪܗ. ܒܐܬܝܐ ܐܕܝܘܡ ܒܫܩܠܐ ܟܬܒܐ ܩܕܝܫܐ، ܐܡܪܐ ܟܬܒܐ ܕܐܘܪܝܬܐ ܟܠܗ ܕܘܓܠܐ ܝܠܗ. ܝܥܢܝ ܡܘܕܝ؟ ܝܥܢܝ ܗܘ ܢܝܢܘܝܐ ܕܡܪܢ ܩܡ ܚܩܪܗ، ܦܠܛܐ ܝܢܐ ܢܝܢܘܝ̈ܐ، ܐܡܪܐ ܒܒܢ ܕܓܠܐ ܝܠܗ. ܣܒܒ ܐܘܪܝܬܐ ܟܠܗ ܝܠܗ ܐܡܝܪܗ ܡܪܝܐ ܘܐܡܝܪܗ ܡܪܝܐ. ܐܡܪܐ ܠܐ، ܒܒܢ ܕܓܠܐ ܝܠܗ. ܐܝܬ ܒܥܝܬܘܢ ܡܪܝܐ ܐܠܗܐ ܒܣܡܐ ܠܗ ܒܝܢ، ܡܪܝܐ ܐܠܗܐ ܠܐ ܒܣܡܐ ܠܗ ܒܝܢ. ܘܒܘܫ ܡܚܝܬܐ ܒܐܬܝܐ ܝܢܐ ܥܠܢ. ܒܥܪܩܚ ܡܢ ܥܝܪܩ ܩܐ ܣܘܪܝܐ، ܐܘܦ ܣܘܪܝܐ ܢܘܪܐ ܝܠܗ ܒܬ ܦܝܐ ܒܝܗ. ܘܠܐ ܝܘܚ ܒܪܓܫܐ. ܠܐ ܝܘܚ ܒܪܓܫܐ ܩܕ ܐܠܗܐ ܒܥܝܢ ܝܠܗ، ܘܡܥܒܪܢ ܠܗ ܓܘ challenge، ܡܢ ܓܒܐ ܕܒܘܫ ܩܪܒܢܚ ܥܠܗ، ܒܘܫ ܝܘܚ ܒܟܦܪܐ ܒܝܗ، ܚܣ ܠܝ ܦܠܘܛܘܟ ܕܓܠܐ. ܐܡܪܢܘܟܘܢ ܚܕ ܡܢܕܝ، ܐܢܐ ܠܐ ܝܘܢ ܪܒܐ ܒܥܘܡܩܐ ܥܒܪܢ ܕܐܢܝ ܡܣܠܐ ܐܚܪܢܐ. ܕܝܪܢ ܠAMB، ܐܗܐ station. ܐܢܐ ܩܐ ܕܝܝ، ܐܝܐ AMB، ܩܐ ܕܝܝ ܦܪܨܘܦܐܝܬ ܝܠܗ، ܝܕܥܝܬܘܢ ܐܝܢ ܚܕ ܡܠܟܘܬܐ، ܝܢ ܚܕ ܐܬܪܐ، ܝܗܒܝ ܠܗ embassy، ܝܢ سفارة، ܓܘ ܟܠܗ ܕܘܢܝܐ. ܠܐ ܝܠܗ؟ ܐܢܐ ܩܐ ܕܝܝ ܡܠܟܘܬܐ ܠܝܬܠܢ، ܕܘܙ. ܐܝܢܐ AMB ܝܠܗ embassy ܕܡܠܟܘܬܐ ܕܐܬܘܪ ܥܠ ܓܠܘܠܘܬܐ ܕܐܪܥܐ. ܣܒܒ ܓܘ ܟܠܗ ܒܬܘܬ̈ܐ ܕܐܬܘܪ̈ܝܐ، ܓܘ ܟܠܗ ܬܒܝܠ ܥܒܪܐ ܝܠܗ. ܘܐܗܐ embassy، ܐܗܐ سفارة، ܝܠܗ ܩܐ ܐܢܫ̈ܐ ܕܝܢܐ ܓܘ ܓܠܘܬܐ ܐܝܟ ܕܝܘܚ ܐܚܢܢ. ܩܕ ܐܝܬܠܘܟ ܚܕ ܡܢܕܝ، ܐܝܬܠܘܟ ܚܕ ܟܬܪܐ، ܐܝܬ ܡܘܕܝ ܕܐܝܬܠܘܟ، ܐܢܫ̈ܐ ܝܐܙܠܝ ܠembassy ܬܡܐ ܦܬܚܝ ܠܗ ܠܒܗ. ܣܒܒ ܝܠܗ ܐܝܟ ܐܡܪܬ ܝܠܗ ܚܕ ܩܛܥܐ ܡܢ ܐܪܥܝ، ܡܢ ܐܬܪܝ. ܩܐ ܒܘܬ ܗܕܟ ܒܬܢܢ ܩܐ ܐܚܘܢܘ̈ܬܢ ܐܘܡܬܢܝ̈ܐ ܕܝܢܐ ܡܪܐ ܓܢܗ، ܠܐ ܝܠܗ ܥܝܒܐ ܥܠܢ، ܗܐ، ܠܐ ܝܠܗ ܥܝܒܐ ܥܠܢ ܐܗܐ embassy ܝܗܒܚ ܠܗ ܡܢ ܐܝܕܐ. ܕܐܟܝ ܒܥܝܬܘܢ ܡܪܝܐ ܐܠܗܐ ܣܦܐ ܐܬܪܐ ܒܐܝܕܢ ܟܕ embassy ܠܐ ܝܘܚ ܡܨܝܐ ܬܓܒܪܚ ܠܗ ܐܚܢܢ؟ ܚܕ ܒܢܝܢܐ، ܚܕ embassy، ܡܨܪܦܗ، okay، ܗܝܟ ܡܢܕܝ ܠܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ. ܗܝܟ ܡܢܕܝ ܠܐ ܝܠܗ. ܩܐ ܒܘܬ ܗܕܟ ܠܐ ܣܦܪܚ ܘܠܐ ܥܓܒܚ. ܪܒܐ ܐܢܫ̈ܐ ܥܘܓܒ ܠܗܘܢ ܐܝܡܢ ܕܐܡܪܝܟܐ ܥܒܪܗ ܓܘ ܥܝܪܩ، ܟܠ، ܐܢ ܠܐ ܟܠ، ܐܝܢܐ ܚܕ ܣܗܡܐ ܓܘܪܐ ܐܡܝܪܗܘܢ، ܐܝܡܢ ܡܘܢܦܠ ܠܗ ܫܘܠܛܢܐ ܕܥܝܪܩ، ܙܘܕܘܢܝ ܕܐܬܘܪ̈ܝܐ ܬܘܚܡܢ ܠܗܘܢ، ܐܡܝܪܗܘܢ ܐܡܪܝܟܐ ܗܡܙܘܡܐ ܝܠܗ ܒܘܬ ܗܩܘܝܬ̈ܐ، ܒܘܬ freedom ܘdemocracy. ܗܡܐ ܐܚܢܢ ܩܡ ܠܗ ܐܬܘܪ، ܐܡܪܝܟܐ ܒܝܗܒܐ ܠܗ ܗܘ ܣܗܡܐ ܩܐ ܕܝܢ. ܠܐ ܝܠܗ؟ ܘܥܘܓܒ ܠܗܘܢ ܪܒܐ ܐܢܫ̈ܐ ܕܐܡܪܝܟܐ ܠܐ ܥܒܕ ܠܗ ܐܗܐ ܡܢܕܝ. ܐܝܢܐ ܐܢܐ ܬܢܘܟܘܢ، ܐܢܐ ܒܥܓܒܢ ܗܘܐ ܐܢ ܝܗܒܝ ܗܘܐ ܠܗ ܐܬܘܪ ܩܐ ܕܝܢ. ܐܢܐ ܪܒܐ ܒܥܓܒܢ ܗܘܐ ܕܐܟܝ ܗܘܐ ܠܗܘܢ، ܕܐܟܝ ܩܡ ܠܗ ܐܬܘܪ. ܩܡܘ؟ ܣܒܒ ܠܐ ܝܘܚ ܨܦܝܝ ܡܫܝܚܝ̈ܐ. ܟܠ ܥܕܢܐ ܒܕܝܪܢ ܬܢܢ، ܐܪܥܐ ܘܡܠܝܘܬܐ ܕܡܪܝܐ ܝܠܗ، ܠܡܢ ܒܣܡܐ ܠܗ ܒܬ ܝܗܒܠ ܠܗ. ܡܪܝܐ ܐܠܗܐ ܠܐ ܝܠܗ ܒܣܡܗ ܒܝܢ. ܡܝܬܢܘܟܘܢ ܚܕ ܡܙܒܛܬܐ. ܡܝܬܢܘܟܘܢ ܚܕ ܡܙܒܛܬܐ. ܚܙܝܡܘܢ ܝܗܘܕܝ̈ܐ، ܓܫܩܘܢ ܝܗܘܕܝ̈ܐ، ܐܡܪܝܟܐ، ܝܘܪܘܦ، ܕܘܢܝܐ ܟܠܗ ܒܪܐ ܝܠܗ. ܠܐ ܝܠܗ؟ ܩܡ ܡܘܕܝ ܝܢܐ ܝܗܒܐ ܝܗܘܕܝ̈ܐ ܩܐ ܛܘܦܣܐ material ܐܢܐ ܗܡܙܘܡܢ. ܡܘ ܝܢܐ ܝܗܒܐ ܩܐ ܐܡܪܝܟܐ، ܩܕ ܐܡܪܝܟܐ ܗܘܐ ܠܗ ܚܦܩܬܗ ܐܝܟ ܝܠܐ ܙܥܘܪܐ ܓܘ ܚܢܘ ܩܐ ܝܣܪܝܠ. ܘܝܗܒܐ ܠܗ ܐܡܪܝܟܐ ܝܗܒܐ ܒܒܠܝܘܢ̈ܐ ܩܐ ܝܣܪܝܠ، ܝܗܒܐ ܟܟ̈ܐ، ܘܝܗܒܐ، ܘܝܗܒܐ. ܨܦܝܝ، ܝܣܪܝܠ ܡܘ ܝܠܗ ܝܗܒܠܬܐ ܩܐ ܐܡܪܝܟܐ، ܝܢ ܩܐ ܐܘܣܬܪܠܝܐ، ܝܢ ܡܘ ܝܠܗ ܝܗܒܠܬܐ؟ ܝܣܪܝܠ، ܐܢ ܐܙܠܝܬܘܢ ܕܘܙܘܬܐ، ܐܘܦ ܡܝ̈ܐ ܕܫܬܝܐ ܠܝܬ ܠܗܘܢ. ܝܕܥܝܬܘܢ ܪܒܐ ܨܦܝܝ، ܒܕܪܫܐ ܝܢܐ ܡܢ Jordan، ܡܢ أردن، ܒܪܫ ܕܗܘ ܢܗܪܐ ܥܝܩܐ ܘܙܥܘܪܐ. ܡܝ̈ܐ ܕܫܬܝܐ ܠܝܬ ܠܗܘܢ. ܒܥܝܢ ܬܢܢ ܐܘܦ ܢܝܛܐ ܠܝܬ ܠܗܘܢ ܝܗܘܕܝ̈ܐ. While ܚܘܪܕܝܐ ܝܢܐ ܒܝܡܐ ܕܡܫܠܡܢܘܬܐ ܘܥܪܒܝܐ ܘܝܡܬܐ ܕܢܝܛܐ. ܐܝܟ ܒܪܢܫܐ ܐܢ ܬܚܡܢܢ، ܬܢܢ okay، ܓܪܓ ܗܠܐ ܐܡܪܝܟܐ ܗܘܝܐ ܚܘܪܐ ܡܢ ܥܪܒܝܐ ܕܪܩܘܒܠ ܕܝܗܘܕܝ̈ܐ. ܗܡܢܝܬܘܢ ܠܝ ܥܪܒܝܐ ܒܝܗܒܝ ܠܗ ܟܠ ܢܝܛܐ ܕܐܝܬ ܠܗܘܢ ܩܐ ܐܡܪܝܟܐ ܐܚܟܝ ܡܚܝܐ ܠܗ ܝܣܪܝܠ. ܠܐ ܝܠܗ ܗܕܟ. ܐܝܢܐ ܐܡܪܝܟܐ ܠܐ ܥܒܕܐ ܠܗ. ܘܗܝܟ ܚܕ ܠܐ ܥܒܕ ܠܗ ܡܕܢܬ. ܩܡܘ؟ ܡܘ ܝܠܗ، ܗܝܟ ܬܚܡܢܚ ܩܡܘ؟ ܥܪܒܝܐ ܦܬܝܚܐ ܐܝܕܬܗ ܩܐ ܐܡܪܝܟܐ، ܟܠ ܡܢܕܝ ܒܝܗܒܝ ܐܚܟܝ ܡܚܝ ܩܐ ܝܗܘܕܝ̈ܐ، ܠܐ ܩܝܕ ܒܝܗ. ܠܐ ܡܚܐ ܩܐ ܥܪܒܝܐ ܘܠܐ ܡܚܐ ܩܐ ܝܗܘܕܝ̈ܐ. ܩܡܘ؟ ܝܕܥܝܬܘܢ ܩܡܘ؟ ܐܝܬ ܚܕ ܓܪܓܐ ܡܪܝܐ ܐܠܗܐ ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܠܒܐ ܕܡܠܟ̈ܐ ܘܫܠܝܛܢ̈ܐ، سلاطين، ܡܠܟ̈ܐ ܘܫܠܝܛܢ̈ܐ، ܓܘ ܐܝܕܐ ܕܡܪܝܐ ܝܢܐ. ܐܝܟ ܢܗܪܐ، ܐܝܟ ܢܗܪܐ، ܚܕܟܡܐ ܡܝ̈ܐ ܗܘܝ ܒܓܪܝܐ، ܥܠ ܕܗܘ ܓܒܐ ܕܒܥܝܢ، ܐܡܝܪܗ ܡܪܝܐ، ܒܬ ܡܓܢܢ ܠܒܐ ܕܐܢܝ ܚܟܝܡ̈ܐ. ܐܡܪܝܟܐ ܡܪܝܐ ܐܠܗܐ ܕܒܝܩܗ ܠܗ ܡܐܟܐ، ܡܢ ܩܕܠܗ، ܘܡܘܬܒܗ ܠܗ ܓܘ ܬܚܡܢܬܗ ܓܪܓ ܟܠܝܐ ܒܬܪ ܝܣܪܝܠ. ܣܒܒ ܡܪܝܐ ܐܠܗܐ ܡܘܬܒܗ ܠܗ. ܡܪܝܐ ܐܠܗܐ ܡܘܬܒܗ ܠܗ. ܐܝܟ ܕܝܕܥܝܬܘܢ، ܐܝܟ ܕܐܡܝܪܝ ܩܐܠܘܟܘܢ، ܡܘ ܐܝܬ ܠܗܘܢ ܝܗܘܕܝ̈ܐ؟ ܗܝܟ ܡܢܕܝ ܠܝܬ ܠܗܘܢ. ܐܢܝ ܫܩܠܝ ܘܠܐ ܝܗܒܝ. ܐܝܢܐ ܕܪܝܘ ܓܘ ܬܚܡܢܬܐ ܕܐܢܝ ܐܬܪ̈ܘܬܐ ܓܪܓ ܟܠܝ ܒܬܪܗ 110 ܓܘ 100، ܠܐ 100 ܩܐ 100، 110 ܓܘ 100. ܘܕܪܩܘܒܠ ܕܐܢܝ ܕܝܢܐ ܕܪܩܘܒܠ ܕܝܗܘܕܝ̈ܐ. ܘܕܪܩܘܒܠ ܕܝܗܘܕܝ̈ܐ ܥܪܒܝܐ ܝܢܐ. ܡܠܝܐ ܐܬܪܝܗܝ ܢܝܛܐ، ܐܝܢܐ ܡܢܕܪܫ ܐܡܪܝܟܐ ܘܝܘܪܘܦ ܠܐ ܟܠܝܐ ܡܢܝܗܝ ܕܪܩܘܒܠ ܕܝܗܘܕܝ̈ܐ ܗܝܟ ܥܕܢܐ. ܐܝܟ ܡܘܕܟܪܝ ܩܐ ܕܝܘܟܘܢ. ܩܡܘ؟ ܣܒܒ ܠܒܘ̈ܬܐ ܚܟܝܡ̈ܐ ܕܐܪܥܐ ܐܝܟ ܢܗܪ̈ܘܬܐ ܓܘ ܐܝܕܐ ܕܡܪܝܐ، ܥܠ ܕܗܘ ܓܒܐ ܕܒܣܡܐ ܠܗ ܡܪܝܐ ܒܬ ܡܓܢܝ ܠܗܘܢ. ܩܐ ܒܘܬ ܗܕܟ ܠܐ ܡܘܓܢܝ ܠܗ ܠܒܐ ܕܐܡܪܝܟܐ ܡܪܝܐ ܐܠܗܐ ܥܠ ܕܗܘ ܓܒܐ ܕܩܝܡܐ ܗܘܐ ܐܬܘܪ، ܣܒܒ ܠܐ ܝܠܗ ܒܣܡܗ ܒܝܢ. ܐܢܐ ܝܢܐ ܟܠܗ ܗܡܙܘܡܐ ܡܙܒܛܝܬ̈ܐ ܩܐ ܕܝܘܟܘܢ. ܩܐ ܒܘܬ ܗܕܟ، ܒܗܝܒܝ ܡܢ ܡܕܠ ܒܬܪܗ، ܒܚܝܠܐ ܕܐܠܗܐ، ܛܠܒܢ ܡܢܘܟܘܢ، ܫܒܘܩ ܡܢ ܕܐܝܬ 25 ܕܘܠܪ ܫܕܪܝܬܘܢ ܗܕܡܘܬܘܟܘܢ ܩܐ AMB. ܒܛܠܒܢ ܚܕܟܐ ܙܘܕܐ ܝܘܩܪܐ ܡܬܢ ܥܠ ܕܐܢܝ ܕܝܢܐ ܗܘܝܪ̈ܐ ܒܕܘܙܘܬܐ. ܝܥܢܝ ܥܠ ܕܐܢܝ ܕܝܢܐ ܗܘܝܪ̈ܐ، ܟܐ ܫܕܪܝ 40 ܕܘܠܪ̈ܐ، 70 ܕܘܠܪ̈ܐ ܩܐ ܕܐܗܐ ܚܘܪܙܐ، ܠܐ ܩܐ ܕܝܝ، ܩܐ AMB. ܒܛܠܒܢ ܡܢܘܟܘܢ ܟܠ ܫܕܪ ܕܒܚܝܬ̈ܐ ܩܐ ܕܐܗܐ ܚܘܪܙܐ، ܒܥܝܐ ܠܗ 1600 ܕܘܠܪ ܝܪܚܐ. ܟܠ ܫܕܪ، ܐܢܐ email ܕܝܝ ܦܠܝܛܬܐ ܝܠܗ، ܒܣ ܟܬܒ ܩܐ ܫܡܗ ܟܡܐ ܝܠܗ ܫܘܕܪܐ. ܩܡܘ؟ ܒܬ ܥܒܕܢ ܠܗܘܢ calculate ܟܡܐ ܝܬܘܢ ܫܘܕܪܐ ܠܐܟܐ. ܩܐ ܛܘܦܣܐ ܚܫܘܒ ܫܘܕܪܝܬܘܢ 1000، ܬܢܚ 200 ܕܘܠܪ̈ܐ، ܦܝܫܐ 400. ܩܕ ܓܪܒܚ ܚܙܚ ܐܢ 400 ܕܐܟܝ ܡܫܟܚܚ ܠܗܘܢ، ܡܬܚ ܠܗܘܢ ܒܪܝܫܐ، ܗܘܝ 1600، ܩܕ ܩܐ ܕܗܘ ܝܪܚܐ ܐܚܪܢܐ ܡܢܕܪܫ ܡܨܚ ܦܠܛܚ ܠܐܟܐ. So ܐܘ ܕܒܚ ܠܐܟܐ، ܕܒܚ 10، 20، 5 ܕܘܠܪ̈ܐ، 1000، ܟܡܐ ܕܒܥܝܬ ܐܢܬ، ܟܡܐ ܕܐܠܗܐ ܡܬܒ ܠܒܘܟ. ܫܕܪ ܐܡܘܪ ܐܢܐ ܦܠܢܝ ܕܒܝܚܢ ܚܕܟܐ ܩܐ AMB ܩܐ ܕܐܗܐ ܚܘܪܙܐ. ܐܚܟܝ ܩܕ ܝܕܥܢ ܥܒܕܢ ܠܗܘܢ calculate، ܘܐܢ ܙܝܕ ܠܗܘܢ ܙܘܙ̈ܐ، ܬܢܚ 1600 ܘܝܢܐ ܐܝ ܝܪܚܐ ܓܘܡܥܐ 2000. Okay. 1600 ܒܝܚ ܠܗܘܢ ܩܐ TV، 400 ܐܝܬܠܝ ܒܬ ܐܙܠܝ ܩܐ ܕܗܘ ܝܪܚܐ ܐܚܪܢܐ. ܘܗܕܟܐ. Anyways، ܒܕܘܙܘܬܐ ܗܘܐ ܠܗ ܦܪܩ ܠܗ ܥܕܢܝ ܐܢܐ، ܝܐ ܣܥܬܝ ܦܪܩ ܠܗ ܒܫܡܢ ܪܒܐ ܒܕܘܙܘܬܐ ܘܡܟܪܒܢܬܐ ܝܠܗ. ܗܡܙܡܢ ܕܐܠܗܐ ܫܒܝܩܘܟ، ܗܐ؟ ܬܝܒܚ ܗܡܙܘܡܐ ܒܘܬ ܙܘܙ̈ܐ ܘܓܡܥܝܬ̈ܐ ܘܡܢܕܝ. ܐܢܝ ܡܢܕܝܢ̈ܐ ܓܪܓ ܐܨܠܢ ܐܢܐ ܠܐ ܥܒܪܢ ܓܘܗ. ܙܐ ܐܡܪܢ ܠܘܟܘܢ ܚܕ ܡܢܕܝ، ܓܘ ܟܬܒܐ ܩܕܝܫܐ ܐܬܐ ܠܗܘܢ ܟܣ ܫܡܥܘܢ ܟܐܦܐ. ܫܡܥܘܢ ܟܐܦܐ ܟܐ ܡܫܚܕ ܗܘܐ، ܟܐ ܡܟܪܙ ܗܘܐ. ܐܬܐ ܠܗܘܢ ܐܡܝܪܗܘܢ ܩܐ ܕܝܗ، ܗܘܐ ܠܗ ܩܝܡܬܐ ܓܪܕܒܘܠܐ ܓܘ ܥܕܬܐ. ܐܡܝܪܗ ܡܘ ܝܠܗ ܩܨܬ؟ ܐܡܝܪܗ ܗܘܐ ܠܗ ܛܪܛܘܡܐ ܐܪ̈ܡܠܝܬܐ ܕܝܗܘܕܝ̈ܐ ܥܠ ܐܪ̈ܡܠܝܬܐ ܕܝܘܢܢܝ̈ܐ. ܐܡܪܐ ܩܐ ܕܐܢܝ ܒܘܫ ܝܬܘܢ ܬܓܒܘܪ̈ܐ، ܒܘܫ ܝܬܘܢ ܝܗܒܘܠܐ، ܘܩܐ ܕܐܢܝ ܠܐ ܝܬܘܢ ܝܗܒܘܠܐ. ܗܘܝܬܐ ܗܘܐ ܚܕ ܚܬܢܝ، ܚܕ ܓܪܕܒܘܠܐ ܩܝܡܬܐ ܗܘܐ. ܡܘ ܐܡܝܪܗ ܫܡܥܘܢ ܟܐܦܐ؟ ܐܢܝ ܛܠܒ، ܐܡܝܪܗ ܡܘ ܒܥܝܬܘܢ ܥܒܕܢ؟ ܐܡܝܪܗܘܢ ܬܒܘܪ ܓܘ ܡܣܠܐ. ܐܡܝܪܗ no، ܐܡܝܪܗ ܫܡܥܝ ܡܘ ܐܡܪܢ ܠܘܟܘܢ. ܐܚܢܢ ܡܪܝܐ ܐܠܗܐ ܠܐ ܝܠܗ ܓܘܒܝܢ ܡܘܡܬܢ ܩܕ ܐܬܘܚ ܐܚܢܢ ܟܠ ܡܢܕܝ ܥܒܕܚ ܠܗ ܩܐ ܕܝܘܟܘܢ. ܐܟܐ ܡܘܬܒܢ ܠܗ ܩܕ ܗܡܙܡܢ ܡܫܚܕܚ ܠܗ، ܡܟܪܙܚ ܠܗ. ܠܐ ܝܠܗ ܕܝܝ ܐܢܐ ܡܐܝܟܐ ܐܬܝ ܙܘܙ̈ܐ، ܡܢܝ ܒܝܗܒܠ، ܡܢܝ ܠܐ ܝܗܒܠ، ܟܡܐ ܝܗܒܠ ܠܘܟ. ܠܐ ܝܠܗ ܕܝܝ ܐܢܐ. ܐܝܐ ܓܪܓ ܐܢܫܐ ܕܗܘܐ ܠܗ ܚܙܝܬܘܢ ܡܢ ܩܐ ܕܝܘܟܘܢ، ܠܐ ܝܠܗ ܐܝܟ ܬܢܝ ܒܥܪܒܝ ܕܐܡܪܝ حرام. ܝܥܢܝ ܗܘܐ ܠܗ 25 ܕܩܝܩ̈ܐ ܚܫ ܠܗܘܢ ܡܢ ܥܕܢܝ ܘܐܢܐ ܒܘܬ ܡܪܢ ܠܐ ܝܘܢ ܗܡܙܘܡܐ. ܘܐܝܐ ܡܟܪܒܢܬܐ ܝܠܗ. ܣܒܒ ܐܢܐ ܐܬܝܐ ܠܐܟܐ ܐܢܐ ܒܕܘܙܘܬܐ ܩܕ ܗܡܙܡܢ ܠܐ ܒܘܬ ܓܢܝ ܘܠܐ ܐܢܐ ܣܢܝܩܢ ܗܝܪܬܐ ܕܗܝܟ ܚܕ ܐܢܫܐ، ܐܠܐ ܬܝܡܘܢ ܟܠܘܟܘܢ، ܐܝܟ ܕܐܢܝ ܡܚܝܡܘܢ ܐܝܕܐ ܒܐܝܕܐ، ܡܟܠܝܡܘܢ ܠܐܘܐ ܚܘܪܙܐ ܠܐܩܠܗ. ܚܕ ܡܢܕܝ ܐܚܪܝܐ ܒܣ ܬܢܢ ܐܚܪܢܐ ܒܬ ܟܠܢ. ܡܪܢ ܐܡܝܪܗ: ܡܢ ܡܫܬܐ ܚܕ ܟܣܐ ܕܡܝܐ ܩܝܪ̈ܐ، ܡܝܐ، ܠܐ ܐܢܐ ܛܘܪܨܢ ܘܠܐ ܐܢܬ ܛܘܪܨܬ. ܘܝܢܐ ܡܪܝܐ ܐܠܗܐ ܬܠܬܐ ܪܘܒܥܐ ܕܐܪܥܐ ܕܪܝܐ ܠܡܝܐ ܓܘܗ. ܐܡܪ ܡܚܝ ܐܝܕܘܟ ܥܠ ܚܕ ܥܝܢܐ ܕܡܝܐ، ܫܩܘܠ ܚܕ ܟܦ ܕܡܝܐ، ܗܒܠ ܩܐ ܚܕ ܐܢܫܐ ܕܫܬܐ. ܡܘ ܝܠܗ ܒܐܡܪܐ؟ ܬܪܘܨܐ ܒܐܡܪܢ ܐܠܘܟܘܢ، ܗܩܘܟܘܢ ܠܐ ܬܠܩ. ܝܥܢܝ ܐܝܬܠܘܟ ܗܩܐ ܒܕܗܘ ܓܠܣ ܕܡܝܐ ܝܗܒܠܘܟ ܩܐ ܕܗܘ ܐܢܫܐ. ܡܨܝܬܘܢ ܨܦܝܝ. ܟܡܐ ܙܘܕܐ، ܟܡܐ ܙܘܕܐ، ܐܝܡܢ ܕܐܢܬ ܟܠܬ ܒܪܚܨܐ ܕܐܗܐ ܚܘܪܙܐ، ܕܒܚܬ ܟܠ ܝܪܚܐ، ܠܐ ܚܕ ܓܗܐ ܫܕܪܬ ܠܝ 100 ܕܘܠܪ̈ܐ ܩܐ ܕܐܗܐ ܚܘܪܙܐ، ܐܡܪܬ ܐܢܐ ܫܘܕܪܢ ܗܕܟܐ. No, no، ܐܗܐ ܚܘܪܙܐ ܟܠ ܝܪܚܐ ܓܪܓ ܦܠܛ. ܟܡܐ ܙܘܕܐ ܡܪܢ ܟܐ ܩܪܐ ܠܗ ܗܡܙܡܢܗ ܡܝܐ ܕܚܝ̈ܐ. ܐܝܐ title ܕܝܗ ܝܠܗ ܡܝܐ ܕܚܝ̈ܐ. ܠܐ ܡܝܐ ܐܝܟ ܕܐܡܝܪܗ ܩܐ ܫܡܪܝܬܐ، ܐܡܝܪܗ ܡܢ ܕܐܢܝ ܡܝܐ ܫܬܝܬ، ܟܠ ܥܕܢܐ ܒܬ ܐܬܝܬ ܨܗܝܬ. ܐܡܝܪܗ ܐܝܢܐ ܐܢܐ ܡܝܐ ܕܝܗܒܢܟ ܫܬܝܬ ܐܚܪܢܐ ܠܐ ܨܗܝܬ ܕܠܥܠܡ. ܟܡܐ ܙܘܕܐ ܐܢ ܚܕ ܐܢܫܐ ܥܒܕ ܠܗ dedicate، ܝܥܢܝ ܟܠܐ ܐܡܪ that's it، ܟܡܐ ܕܝܠܗ ܗܢܪܝ ܝܘܚܢܐ ܦܠܛܐ، ܐܢܐ ܚܕ ܐܗܐ ܡܢܝܢܐ ܙܘܙ̈ܐ ܟܠ ܝܪܚܐ ܒܫܕܪܢ ܩܐ AMB ܘܒܫܕܪܢ email ܩܐ ܗܢܪܝ ܝܘܚܢܐ، ܦܠܢ ܝܘܢ ܐܢܐ، ܫܡܝ ܗܕܟܐ ܝܠܗ، ܚܕܟܐ ܙܘܙ̈ܐ ܩܕ ܥܒܕܢ calculate، ܝܕܥܢ ܐܢ ܕܝܢ ܒܨܘܪܐ ܝܢ ܙܘܕܐ ܝܢ ܐܬܝܐ. So، ܐܠܗܐ ܒܪܟ ܠܘܟܘܢ، ܟܠܘܟܘܢ ܕܝܬܘܢ ܗܘܝܪܐ ܠܕܝܐ. ܐܚܘܢܐ ܡܘܚܒܐ ܕܝܗܒܠܗ ܒܐܠܦ̈ܐ ܕܕܘܠܪ̈ܐ ܩܐ ܕܝܪܬܝ ܠܐܟܐ. ܘܟܠܗ ܐܘܦ ܐܢܝ ܕܝܗܒܐ ܝܢܐ ܒܠܟܐ ܕ5 ܕܘܠܪ̈ܐ. ܟܠ ܚܕ ܒܫܩܠ ܗܩܘܗ ܟܣ ܡܪܢ ܝܫܘܥ ܡܫܝܚܐ. ܗܩܘܟܘܢ ܠܐ ܬܠܩ ܐܢ ܒܡܝܐ ܕܠܦܓܪܐ ܠܐ ܬܠܩ ܗܩܐ. ܟܡܐ ܙܘܕܐ ܡܝܐ ܕܡܝܬܝ ܦܘܪܩܢܐ ܘܚܝ̈ܐ. ܘܫܚܠܦܝ ܠܗ ܚܝܘܬܐ ܕܒܪܢܫܘܬܐ. ܐܝܟ ܕܐܡܝܪܝ ܩܐ ܟܠܝ email، ܐܢܫ̈ܐ ܕܐܟܝ ܝܠܗ ܚܝܘܬܝܗܝ ܡܢ ܚܫܟܐ ܠܒܗܪܐ ܦܠܝܛܬܐ. ܦܘܪܩܢܐ ܒܚܝܠܐ ܕܗܡܙܡܢ ܕܐܠܗܐ. So، ܐܢ ܒܥܝܬܘܢ ܐܠܘܟܘܢ ܣܗܡܐ ܒܕܘܙܘܬܐ، ܘܐܘ ܡܬܟܠܝܬܘܢ ܩܡ ܡܪܢ، ܘܐܚܬܘܟܘܢ ܠܐ ܝܕܥܝܬܘܢ ܡܢܝ ܝܠܗ ܦܪܝܩܐ. ܐܝܢܐ ܒܕܘܠܬܐ ܕܝܘܟܘܢ، ܒܙܘܙ̈ܐ ܕܝܘܟܘܢ، ܕܐܬܐ ܦܘܪܩܢܐ ܩܐ ܐܢܫ̈ܐ ܐܚܪ̈ܢܐ، ܣܒܒ ܗܡܙܡܢ ܕܐܠܗܐ ܦܪܣܘܟ. ܟܠ ܕܐܟܝ ܕܗܘܝܐ، ܦܠܓܐ ܕprogram ܚܫ ܠܗ، ܐܙܠܚ ܥܒܪܚ ܓܘ ܗܡܙܡܢ ܕܐܠܗܐ. ܘܒܩܪܝܐ ܝܘܚ ܩܐ ܕܝܘܟܘܢ ܡܢ ܗܝ ܥܓܒܘܬܐ ܕܡܪܢ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܝܠܗ ܓܘ ܝܘܚܢܢ، ܩܦܠܐܘܢ 6 ܡܢ ܝܘܚܢܢ، ܩܪܢ ܠܗ ܘܒܗܡܙܡܚ ܒܗ ܙܘܕܐ، ܒܬ ܐܙܠ ܬܪܝ، ܒܠܟܐ ܬܪܝ ܗܠܩܝ̈ܬܐ ܒܬܟܠܝܐ. ܒܐܡܪܐ ܒܬܪ ܕܐܢܝ ܙܝܠ ܠܗ ܝܫܘܥ ܠܡܪܙܐ ܐܚܪܢܐ ܕܝܡܐ. ܒܬܪ ܕܐܢܝ، ܙܐ ܡܢ ܚܒܪ̈ܢܐ، ܚܪܬܐ ܒܬ ܬܢܚ ܡܘ ܝܠܗ ܡܥܢܝܐ ܕܒܬܪ ܕܐܢܝ. ܒܬܪ ܕܐܢܝ ܙܝܠ ܠܗ ܝܫܘܥ ܠܡܪܙܐ ܐܚܪܢܐ ܕܝܡܐ ܕܓܠܝܠܐ، ܐܝ ܛܝܒܪܝܘܣ. ܫܘܢܝܐ ܝܠܗ ܡܢ ܕܘܟܬܐ ܠܕܘܟܬܐ. ܘܙܝܠ ܠܗܘܢ ܒܬܪܗ ܟܢܫ̈ܐ ܪܒܐ، ܣܒܒ ܒܚܙܝܐ ܝܗܘܘ ܢܝܫܢܩ̈ܐ ܕܥܒܝܕ ܠܗ ܒܡܪ̈ܥܐ. ܘܣܠܝܩ ܠܗ ܝܫܘܥ ܠܛܘܪܐ ܘܬܡܐ ܝܬܝܒ ܠܗ ܥܡ ܬܠܡܝ̈ܕܗ. ܐܝܢܐ ܩܘܪܒܐ ܝܗܘܐ ܦܨܚܐ، ܥܐܕܐ ܕܝܗܘܕܝ̈ܐ. ܘܡܘܪܡ ܠܗ ܝܫܘܥ ܥܝܢ̈ܗ ܟܕ ܚܙܐ ܠܗ ܠܟܢܫܐ ܪܒܐ ܒܐܬܝܐ ܠܟܣܠܗ، ܐܡܝܪܗ ܠܦܝܠܝܦܘܣ: ܡܐܝܟܐ ܙܒܢܚ ܠܚܡܐ ܕܐܟܠܝ ܐܢܝ؟ ܡܪܢ ܒܘܩܪܗ ܩܐ ܚܕ ܡܢ ܬܠܡܝ̈ܕܗ ܦܝܠܝܦܘܣ: ܡܐܝܟܐ ܡܝܬܚ ܠܚܡܐ ܡܐܟܠܚ ܠܗܘܢ ܐܢܫ̈ܐ؟ ܐܝܢܐ ܐܗܐ ܐܡܝܪܗ ܟܕ ܓܪܘܒܗ، ܡܪܢ ܓܪܘܒܐ ܩܐ ܦܝܠܝܦܘܣ. ܣܒܒ ܗܘ ܒܝܕܥܝܐ ܝܗܘܐ ܡܘܕܝ ܗܕܝܪܐ ܠܥܒܕܐ. ܡܪܢ ܒܝܕܥܝܐ ܝܗܘܐ ܡܘ ܒܥܝܐ ܥܒܕ ܗܘܐ. ܓܘܘܒ ܠܗ ܐܠܗ ܦܝܠܝܦܘܣ: ܠܚܡܐ ܕ200 ܕܝܢܪ̈ܐ ܠܐ ܡܠܝ ܠܗܘܢ ܟܕ ܚܕܟܐ ܟܠ ܚܕ ܫܩܠ. ܐܡܪ ܐܠܗ ܚܕ ܡܢ ܬܠܡܝ̈ܕܗ، ܐܢܕܪܝܘܣ، ܚܕ ܐܚܪܢܐ ܣܦܪ ܗܘܡܙܡ ܠܗ، ܐܚܘܢܐ ܕܫܡܥܘܢ ܟܐܦܐ: ܐܝܬ ܠܐܟܐ ܚܕ ܝܠܐ ܐܝܬ ܠܗ ܚܡܫܐ ܓܪ̈ܕܝܐ ܕܣܪ̈ܐ، ܝܥܢܝ ܠܚܡܐ، ܚܡܫܐ ܓܪ̈ܕܝܐ، ܘܬܪܝ ܢܘܢ̈ܐ ܕܝܩ̈ܐ. ܐܠܐ ܐܢܝ ܡܘܕܝ ܝܢܐ ܠܐܢܝ ܟܠܗ؟ ܒܪܢܫܘܬܐ ܒܐܠܦ̈ܐ، ܩܘܪܒܐ ܕ70,000 ܐܢܫ̈ܐ ܐܝܬ ܠܐܟܐ. ܐܢܝ ܬܪܝ ܢܘܢ̈ܐ ܘܚܡܫܐ ܠܚܡܐ ܡܘ ܒܥܒܕܝ ܩܐ ܕܐܢܝ؟ ܝܥܢܝ ܗܡ ܓܘܘܒܐ ܝܠܗ ܘܗܡ ܝܗܒܠܗ ܝܠܗ ܐܘܢ ܐܝܟ ܬܢܝ ܦܠܛܐ ܕܡܣܠܐ. ܐܢܝ ܬܪܝ ܬܠܡܝ̈ܕܐ. ܐܡܪ ܐܠܗ ܝܫܘܥ: ܥܒܘܕܘܢ ܐܢܫ̈ܐ ܕܝܬܒܝ ܠܓܠܐ، ܝܬܒܝ، ܓܠܐ ܪܒܐ ܝܗܘܐ ܒܕܗܝ ܕܘܟܬܐ، ܡܘܬܝܒܐ ܝܠܗ. ܘܝܬܒ ܠܗܘܢ ܗܕܟܐ ܐܢܫ̈ܐ ܒܡܢܝܢܐ ܕܐܝܟ 5,000. ܐܢ ܐܢܫ̈ܐ ܝܬܒ ܠܗܘܢ ܚܡܫܐ، ܗܠܒܬ ܩܪܢ ܚܕ ܕܘܟܬܐ ܐܚܪܬܐ ܩܐ ܕܝܘܟܘܢ ܒܘܬ ܕܐܗܐ ܡܣܠܐ. ܘܫܩܠ ܠܗ ܝܫܘܥ ܠܚܡܐ ܘܒܘܪܟ ܠܗ ܘܦܘܠܝ ܠܗ ܠܐܢܝ ܝܬܝܒܐ ܝܗܘܘ، ܘܗܕܟܐ ܐܘܦ ܡܢ ܢܘܢ̈ܐ ܟܡܐ ܕܒܣܡ ܠܗ ܠܗܘܢ. ܟܕ ܣܒܝܥ ܠܗܘܢ ܐܡܪ ܠܬܠܡܝ̈ܕܗ: ܓܡܥܝܡܘܢ ܩܛܥܬ̈ܐ ܕܙܝܕ ܠܗܘܢ، ܕܠܐ ܬܠܩ ܡܢܕܝ. ܗܕܟܐ ܓܘܡܥ ܠܗܘܢ ܘܡܠܝ ܠܗܘܢ 12 ܩܘܦ̈ܐ، ܝܥܢܝ ܣܠܝܬ̈ܐ، ܩܛܥܬ̈ܐ ܡܢ ܚܡܫܐ ܠܚܡ̈ܐ ܕܣܪ̈ܐ، ܝܥܢܝ ܐܝܐ. ܐܢܝ ܕܙܝܕ ܠܗܘܢ ܠܐܢܝ ܕܐܟܠ ܠܗܘܢ. ܐܝܢܐ ܐܢܫ̈ܐ ܕܚܙܐ ܠܗܘܢ ܢܝܫܢܩܐ ܕܥܒܝܕ ܠܗ، ܐܡܝܪܗܘܢ ܒܫܪܝܪܘܬܐ: ܐܗܐ ܝܠܗ ܢܒܝܐ ܕܐܬܐ ܠܥܠܡܐ. ܐܝܢܐ ܟܕ ܝܫܘܥ ܝܕܥ ܠܗ ܕܗܕܝܪܐ ܝܗܘܐ ܕܐܬܝ ܫܩܠܝ ܠܗ ܒܚܝܠܐ ܥܒܕܝ ܠܗ ܡܠܟܐ، ܫܘܢܝ ܠܗ ܡܢܕܪܫ ܠܛܘܪܐ ܗܘ ܒܢܘܫܗ. ܗܠ ܐܟܐ ܒܟܠܢ. ܫܡܝܥܐ ܠܘܟܘܢ ܩܨܬ 5000 ܐܢܫ̈ܐ، ܗܠܒܬ ܩܪܢ ܠܘܟܘܢ ܐܗܐ ܩܨܬ ܟܬܝܒܬܐ ܝܠܗ ܓܘ ܐܪܒܥܐ ܐܘܢܓܠܣܛ̈ܐ، ܒܬܢܚ ܠܘܟܘܢ ܩܡܘܕܝ ܟܬܝܒܬܐ ܝܠܗ ܓܘ ܐܪܒܥܐ ܕܘܟܢ̈ܐ، ܐܘܟܝ، ܪܒܐ ܫܦܝܪܬܐ ܝܠܗ. ܘܩܕ ܐܝܐ ܩܨܬ ܕܓܘ ܚܝܠܐ ܘܒܬ ܦܫܩܢܗ ܩܐ ܕܝܘܟܘܢ ܒܗܝܪܬܐ ܕܡܪܝܐ، ܩܕ ܥܒܕܢܗ print، ܝܥܢܝ ܒܥܝܢ ܒܨܡܢܢܗ ܠܠܒܘܟܘܢ، ܒܥܝܢ ܫܩܠܢ ܚܕ ܦܨܠܬܐ ܐܙܠܢ ܠܩܕܡܝܐ. ܡܢܕܝ ܕܩܪܝ ܠܝ ܘܫܡܥ ܠܘܟܘܢ، ܒܥܝܢ ܡܚܙܢܗ ܩܐ ܕܝܘܟܘܢ. ܐܚܘܢܐ ܣܬܝܦ، ܬܡܬ، please، ܐܙܠܚ ܡܥܘܕܠܐ ܘܫܪܟܚ ܘܚܙܚ ܘܚܫܒܚ ܠܓܢܘܟܘܢ ܗܘܝܬܘܢ ܬܝܒ̈ܐ ܡܢ ܡܪܢ، ܘܥܒܪܚ ܡܥܘܕܠܐ ܚܙܚ ܠܗ ܝܐ ܓܒܘܬܐ. It's okay. ܐܡܪܬ ܠܝ ܡܢ ܕܗܙܪ، okay؟ ܒܥܝܬ ܐܙܠܢ ܗܡܙܡܢ، it's okay. ܪܒܐ ܨܦܝܝ، okay. ܗܠܒܬ ܚܛܝܬܘܢ ܐܘܢܓܠܝܘܢ ܝܠܗ ܡܢ ܐܪܒܥܐ ܐܘܢܓܠܣܛ̈ܐ، ܝܠܗ ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܝܕܥܝܬܘܢ ܥܓܒܘܝܬ̈ܐ ܕܡܪܢ ܥܒܕܐ ܗܘܐ، ܥܒܝܕܐ ܝܠܗ ܕܐ. ܒܚܙܝܬ ܠܗ ܚܕ ܡܢܗ ܩܕ ܣܟ ܗܙܪ، ܐܚܟܝ ܐܡܪܢ ܝܘ ܚܪܬܐ ܡܬܝ. ܐܝܡܢ ܚܕ ܡܢܕܝ، ܚܕ ܥܓܒܘܬܐ ܩܪܬ ܠܗ ܓܘ ܡܬܝ، ܩܕ ܣܟ ܚܕ ܓܗܐ ܠܐ ܚܙܬ ܠܗ ܓܘ ܗܝܟ ܚܕ ܡܢܗ، ܐܚܟܝ ܡܬܝ. ܝܥܢܝ ܓܘ ܡܬܝ ܒܚܙܬ ܠܗ ܓܘ ܡܪܩܘܣ. ܝܢ ܚܙܬ ܠܗ ܩܕ ܓܘ ܠܘܩܐ ܒܚܙܬ ܠܗ، ܘܓܘ ܝܘܚܢܢ ܒܚܙܬ ܠܗ. ܝܥܢܝ ܬܪܝ ܕܘܟܢ̈ܐ، ܚܕ، ܬܪܝ، ܐܟܐ. ܐܝܐ ܥܓܒܘܬܐ ܓܘ ܐܪܒܥܐ ܐܘܢܓܠܣܛ̈ܐ ܟܬܝܒܬܐ ܝܠܗ. ܩܡܘܕܝ؟ ܣܒܒ ܡܪܝܐ ܐܠܗܐ ܝܠܗ ܗܘ ܡܦܪܝܢܐ ܕܠܚܡܐ ܕܝܠܗ ܓܘ ܒܝܬܘܟܘܢ. ܐܡܪ ܩܐ ܕܝܘܟ ܚܙܝܢ ܓܘ ܡܬܝ، ܐܢ ܚܙܬ ܩܕ ܐܢܐ ܡܒܪܘܟܘ ܒܝܬܘܟ ܒܡܐܟܘܠܬܐ، ܒܫܘܠܢ̈ܐ، ܒܚܝܘܬܐ. ܐܢ ܡܘܢܫܝ ܠܘܟ ܓܘ ܡܬܝ ܩܕ ܐܢܐ ܡܒܪܟܢܘܟ، ܡܪܩܘܣ ܡܕܟܪܘܟ. ܐܢ ܡܘܢܫܝ ܠܘܟ ܡܬܝ ܘܡܪܩܘܣ، ܠܘܩܐ ܡܕܟܪܘܟ. ܘܐܢ ܡܘܢܫܝ ܠܘܟ ܐܢ ܬܠܬܐ، ܝܘܚܢܢ ܒܬ ܡܕܟܪܘܟ ܩܕ ܐܢܐ ܡܦܪܝܢܐ ܕܠܚܡܐ ܘܡܪܐ ܕܒܘܪܟܬܐ ܓܘ ܒܬܘ̈ܬܘܟܘܢ. ܚܘܫܘܢ ܚܙܚ ܠܗ ܝܐ ܥܓܒܘܬܐ ܒܥܝܢܐ ܕܓܢܢ. Where is he? Have you seen him? Make way there, please. Let us through. Hey! Get to your feet. Over there. I can see him. Peter! Where is he? This way! The other side of the hills! We'll be all right. Let's touch his robe. He will help me. I can see. Oh, I can see. I can see. Jesus of Nazareth, he cured a blind man. Who? Jesus of Nazareth. Ezra! Ezra! Keep calm. The master will speak to us presently. Master, you should send these people away. We've got nothing to give them to eat. They should go to the villages where they can find food. There's no need to send them away. You give them something to eat. How? There are thousands of them. We cannot feed them. Is there any food left? This is all we have. Five barley loaves and two fish. Put the loaves and the fish in the baskets and give them to the people. Well, go on. Why are you waiting? Do as he says. I'm sorry, there's only one. That's all we have. But we're starving. What do you mean there's only one? There's plenty. Jesus is our salvation! He is the prophet sent by God! The King of the poor people! Jesus is the true prophet! You have ܪܒܐ ܚܝܠܢܬܐ ܝܗܘܐ. ܐܢܐ ܗܡܘܢܐ ܦܝܫ ܠܘܟܘܢ ܒܘܪܟܐ. ܚܙܐ ܠܘܟܘܢ ܐܝܐ ܥܓܝܒܘܬܐ. ܡܓܕ ܡܪܢ ܥܓܒܢܐ ܝܠܗ. ܐܢ ܩܐ ܕܐܗܐ ܩܕܝܫܐ ܕܩܕܝܫ̈ܐ ܠܐ ܦܠܚܚ، ܘܥܠܗ ܠܐ ܡܨܝܬܚ، ܟܣ ܡܢܝ، ܡܢ ܟܣ ܡܢܝ ܒܬ ܐܙܠܚ ܫܩܠܚ ܚܝ̈ܐ؟ ܐܠܐ ܟܣ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܗܕܟ ܐܝܐ ܝܠܗ ܗܡܙܡܢܗ، ܘܗܕܟܐ ܝܠܗ ܒܐܡܪܐ، ܐܙܠܚ ܩܪܚ ܠܗ ܘܐܕܝܐ ܗܓܚ ܥܠܗ. ܩܦܠܐܘܢ 6 ܗܕܟܐ ܝܠܗ ܫܪܘܝܐ. ܐܝܟ ܕܐܡܪܝ ܩܐ ܕܝܘܟܘܢ، ܩܪܢ ܩܐ ܕܝܘܟܘܢ، ܫܩܠܚ ܚܒܪܐ ܒܚܒܪܐ، ܓܪܓܐ ܒܓܪܓܐ. ܒܐܡܪܐ ܒܬܪ ܕܐܢܝ ܙܠ ܠܗ ܝܫܘܥ. ܒܬܪ ܡܘܕܝ؟ ܒܐܡܪܐ ܒܬܪ ܕܐܢܝ. ܙܐ ܠܐ ܝܢܐ ܟܬܝܒ̈ܐ ܐܝܟ ܕܐܡܝܪܢ ܩܐ ܕܝܘܟܘܢ ܚܒܪ̈ܢܐ ܩܕ ܟܬܒܐ ܗܘܐ ܓܘܪܐ. ܠܐ، ܟܠ ܗܡܙܡܢ ܐܝܬ ܠܗ ܡܥܢܝܐ. ܩܐ ܡܘܕܝ، ܒܬܪ ܡܘܕܝ ܡܪܢ؟ ܩܐ ܡܘܕܝ ܐܡܝܪܐ ܒܬܪ ܕܐܢܝ؟ ܐܢܐ ܚܫ ܠܝ، ܫܒܝܩܐ ܠܝ ܐܝ ܕܘܟܬܐ، ܚܫ ܠܝ ܓܠܝܠܐ. ܒܬܪ ܡܘܕܝ ܡܪܢ؟ ܐܢܐ ܬܢܘܟܘܢ. ܐܘܐ ܝܠܗ ܩܦܠܐܘܢ 6، ܝܥܢܝ chapter 6. ܡܢ ܩܕܡ ܕܝܗ chapter 5 ܩܪܝܬܘܢ ܠܗ، ܡܪܢ ܒܘܣܡ ܠܗ ܚܕ ܐܢܫܐ ܒܝܘܡܐ ܕܫܒܬܐ. ܡܢ ܓܒܐ ܕܐܢܫ̈ܐ ܐܬܝ ܗܘܘ ܟܣܠܗ ܥܓܒܐ، ܚܕ ܡܢܕܝ ܡܥܓܒܢܐ، ܚܕ ܐܢܫܐ 38 ܫܢ̈ܐ ܣܩܛ، ܩܡ ܡܓܘܓ ܠܗ، ܩܡ ܒܣܡ ܠܗ. ܡܢ ܓܒܐ ܕܥܓܒܝ ܗܘܘ ܘܬܫܒܚܝ ܗܘܘ، ܐܬܝܐ ܝܢܐ ܡܩܪܘܨܐ ܒܕܪܫܐ ܡܢܗ. ܐܢܬ ܕܐܟܝ ܒܣܡܬ ܠܗ ܝܘܡܐ ܕܫܒܬܐ ܘܠܡܕ، ܡܢ ܕܐܢܝ ܡܢܕܝܢ̈ܐ ܕܐܝܐ. ܡܘ ܝܠܗ ܒܐܡܪܐ؟ ܒܬܪ ܕܐܢܝ. ܒܬܪ ܡܘܕܝ ܡܪܢ؟ ܒܬܪ ܕܐܢܝ ܝܬܝܒܐ ܝܢܐ ܡܩܪܘܨܐ ܘܒܕܪܫܐ ܥܠ ܡܢܕܝܢ̈ܐ ܕܒܛܝܠܘܬܐ. Okay؟ ܡܘܕܝ ܝܠܗ ܥܒܕܐ ܡܪܢ ܒܬܪ ܕܐܢܝ ܡܘܕܝ؟ ܙܠ ܠܗ ܝܫܘܥ ܠܡܘܕܝ؟ ܠܡܪܙܐ ܐܚܪܢܐ. ܐܢܐ ܗܡܫܐ ܐܡܝܪܘܟܘܢ ܝܘܢ ܘܒܬܢܢܘܟܘܢ، ܒܠܟܐ ܬܟܪܝܬܘܢ ܕܐ ܡܘܕܟܪܢ ܩܐ ܕܝܘܟܘܢ، ܐܚܟܝ ܒܓܠܕܘܬܐ ܒܬܢܢ. ܒܝܠܦܚ ܡܢ ܡܪܢ، ܐܢ ܚܙܐ ܠܘܟ ܚܕ ܐܢܫܐ ܡܩܪܨܢܐ ܝܠܗ، ܥܕܢܘܟ ܒܫܩܠܐ ܝܠܗ، ܡܩܪܘܨܐ ܒܡܢܕܝܢ̈ܐ ܒܛܝܠ̈ܐ، ܡܪܢ ܡܠܘܦܢ ܝܠܗ، ܒܐܡܪܐ ܙܠ ܠܗ ܘܫܒܝܩ ܠܗ. ܓܘ ܫܡܪܝܢ ܐܝܡܢ ܕܥܒܝܪܗ، ܠܐ ܩܡ ܩܒܠܝ ܠܗ. ܝܕܥܝܬܘܢ ܝܘܚܢܢ ܐܡܝܪܗ ܡܪܢ ܡܨܠܝ، ܛܠܒܢ ܨܠܐ ܫܡܝܐ ܡܩܕ ܠܗ ܐܡܬܐ، ܡܩܕܢ ܠܗܘܢ ܐܢܫ̈ܐ. ܩܡ ܡܢܟܣ ܠܗ ܐܡܝܪܗ ܡܘܕܝ ܒܐܡܪܐ ܐܢܬ؟ ܐܚܘܢܝ ܐܢܬ ܩܕ ܡܩܕ، ܐܢܐ ܐܬܝܢ ܩܕ ܦܪܩܢ ܠܗܘܢ ܐܢܫ̈ܐ. ܒܐܡܪܐ ܦܘܪܬ ܠܗ ܚܨܗ ܐܠܗ ܫܒܝܩ ܠܗ. ܡܘܚ ܒܝܠܦܐ. ܡܪܢ ܙܢܝ ܠܐ ܝܢܐ ܕܟܐ، ܡܪܢ ܓܪܓ ܡܘܕܝ؟ ܝܠܦܚ ܡܢ ܡܪܢ ܕܐܟܝ ܝܠܗ ܒܓܘܓܐ، ܕܐܟܝ ܝܠܗ ܒܚܝܐ، ܘܐܢ ܕܝܘܚ ܡܫܝܚܝ̈ܐ ܓܪܓ ܥܒܕܚ ܠܗ copy. ܗܘܚ ܒܬܪܗ ܒܬܪܗ ܫܘܦܐ ܕܐܩܠܗ ܓܘܓܚ. ܡܠܘܦܢ ܝܠܗ ܙܐ ܐܝܕܘܟ ܕܐܝܬ ܡܩܪܨܘܬܐ ܘܕܘܪܫܐ ܒܛܝܠܐ، ܫܒܘܩ ܠܗ. ܫܒܘܩ ܠܗ ܣܒܒ ܚܕ ܐܢܫܐ ܕܐܡܪܬ ܠܗ ܕܘܙܘܬܐ ܘܠܐ ܩܒܠ ܠܗ، ܘܟܠܐ ܪܩܝܗ ܘܒܥܐ ܡܩܪܨ، ܒܐܡܪܐ ܦܪܬ ܠܗ ܚܨܗ ܫܒܘܩ ܠܗ ܐܗܐ ܐܢܫܐ. ܐܢ ܐܗܐ ܐܢܫܐ ܠܐ ܝܠܗ ܩܒܘܠܐ ܕܘܙܘܬܐ، ܫܒܘܩ ܠܗ ܚܘܫ، ܫܒܘܩ ܠܗ. ܐܢܬ ܐܡܝܪܐ ܠܘܟ ܕܘܙܘܬܐ. ܩܐ ܒܘܬ ܗܕܟ ܡܪܢ ܒܐܡܪܐ ܡܘܕܝ ܝܠܗ؟ ܒܬܪ ܕܐܢܝ ܫܒܝܩ ܠܗ ܙܠ ܠܗ ܐܝܟܐ؟ ܠܐܝܟܐ؟ ܠܡܪܙܐ ܐܚܪܢܐ ܕܝܡܐ ܕܓܠܝܠܐ. ܩܡܘ ܝܠܗ ܡܕܟܘܪܐ؟ ܚܘܒ ܬܢܝ ܗܘܐ ܚܫ ܠܗ ܠܡܪܙܐ ܕܝܡܐ. ܠܐ ܐܡܝܪܗ ܐܝܟܐ. ܐܡܝܪܗ ܡܘܕܝ ܝܡܐ ܕܐ؟ ܩܡܘܕܝ ܝܡܐ ܕܓܠܝܠܐ ܡܪܢ؟ ܩܡܘܕܝ ܡܕܟܘܪܐ؟ ܐܝܬ ܠܗ ܡܥܢܝܐ. ܡܘܕܝ ܝܠܗ ܡܥܢܝܐ؟ ܐܬ ܚܙܚ. ܓܘ ܗܡܙܡܢ ܕܐܠܗܐ، ܝܡܐ، ܐܢ ܫܡܥܬ ܝܡܐ ܓܘ ܗܡܙܡܢ ܕܐܠܗܐ ܝܥܢܝ ܒܪܢܫܘܬܐ. ܡܙܒܛܬܐ، ܠܐ ܡܢ ܓܢܢ. ܠܐ ܗܘܝ ܐܢܐ ܐܡܪܢ ܟܝܦܝ، ܝܡܐ ܝܥܢܝ ܒܪܢܫܘܬܐ، ܚܡܫܐ ܝܥܢܝ ܫܦܩܬ، ܪ̈ܚܡܐ، no. ܗܡܙܡܢ ܕܐܠܗܐ ܟܐ ܓܘܘܒܐ ܠܗ ܓܢܗ. ܡܢ ܗܕܟ ܡܪܢ ܐܡܝܪܗ ܬܘܬܫܘܢ. ܬܘܬܫ ܝܥܢܝ ܛܠܒܝ، ܣܚܨܝ. ܬܘܬܫܘܢ ܟܬܒ̈ܐ. ܬܘܬܫܘܢ ܟܬܒ̈ܐ، ܐܢܝ ܕܓܘܝܗܝ ܚܝ̈ܐ ܩܐ ܕܝܘܟܘܢ. So، ܝܡܐ ܝܠܗ ܒܪܢܫܘܬܐ. ܡܙܒܛ ܠܗ، ܚܘܫܘܢ ܟܬܒܐ ܐܚܪܝܐ، ܟܬܒܐ ܩܕܝܫܐ ܕܓܠܝܢܐ، ܩܕ ܡܙܒܛܢ ܠܗ ܗܡܙܡܢ. ܓܘ ܓܠܝܢܐ ܩܦܠܐܘܢ 20 ܓܪܓܐ ܕ13. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܘܝܗܒܠܗ ܝܡܐ ܡܝ̈ܬܐ ܐܢܝ ܕܓܘܗ. ܡܘ ܝܗܒܠܗ ܝܡܐ؟ ܗܝ ܒܪܢܫܘܬܐ ܕܝܗܘܐ ܡܝܬܐ. ܝܗܒܠܗ ܡܢܝܢܐ ܕܝܗܝ، ܟܡܐ ܐܢܫ̈ܐ. So ܡܘܚ ܒܝܠܦܐ؟ ܝܡܐ ܒܪܡܙܐ ܝܠܗ ܠܡܘܕܝ؟ ܠܒܪܢܫܘܬܐ. So ܡܪܢ ܡܘ ܥܒܕ ܠܗ؟ ܫܒܝܩ ܠܗ ܩܐ ܝܗܘܕܝ̈ܐ، ܡܚܠܝܬܐ. ܫܒܝܩ ܠܗ ܩܐ ܝܗܘܕܝ̈ܐ ܣܒܒ ܡܩܪܘܨܐ ܗܘܐ ܡܢܗ، ܡܢ ܓܒܐ ܕܗܡܢܝ، ܐܝܟ ܬܢܝ ܒܩܝܡܐ ܗܘܐ ܕܪܩܘܒܠܗ، ܡܘ ܥܒܕ ܠܗ؟ ܚܫ ܠܗ ܠܝܡܐ، ܚܫ ܠܗ ܓܘ ܒܪܢܫܘܬܐ ܐܚܪܬܐ. ܘܐܕܝ ܡܙܒܛܢ ܠܗ ܒܘܫ ܙܘܕܐ ܩܐ ܕܝܘܟܘܢ ܩܕ ܗܝ ܒܪܢܫܘܬܐ ܠܐ ܝܗܘܐ ܝܗܘܕܝ̈ܐ. ܡܥܢܝܐ ܡܪܢ ܠܐܟܐ ܐܝܟ ܢܒܝܘܬܐ ܗܘܐ ܠܗ ܝܗܒܠܗ، ahead of time ܐܝܟ ܬܢܝ، ܡܢ ܩܕܡ ܥܕܢܐ. ܝܥܢܝ ܠܐ ܝܗܘܐ ܥܓܝܒܘܬܐ ܩܐ ܡܪܢ ܩܕ ܝܗܘܕܝ̈ܐ ܠܐ ܩܒܠܝ ܠܗ ܘܛܝܦ̈ܐ ܒܬ ܩܒܠܝ ܠܗ. ܠܐ ܝܗܘܐ، ܐܢܝ ܟܠܗ ܗܡܙܡܢ̈ܐ ܙܐ ܚܕ ܩܪܬ ܠܗܘܢ ܗܫܝܪ ܗܘܝܬ، ܐܝܢܐ ܢܒܝܘܬܐ ahead of time، ܡܢ ܩܕܡ ܥܕܢܐ ܡܪܢ ܒܓܠܝܐ ܝܠܗ ܩܐ ܕܝܢ ܡܘ ܒܪܐ ܓܘ ܕܐܗܐ ܕܘܢܝܐ. ܙܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܝܟܐ ܚܫ ܠܗ؟ ܠܡܪܙܐ ܐܚܪܢܐ ܕܝܡܐ ܕܓܠܝܠܐ. Okay. ܬܐ ܥܒܕܚ search، ܡܢܝ ܚܝܐ ܟܣ ܝܡܐ ܕܓܠܝܠܐ؟ ܓܘ ܡܬܝ ܩܦܠܐܘܢ 4 ܓܪܓܐ ܕ15. ܙܐ ܬܘܬܫܬ ܡܫܟܚܬ ܠܗ. ܕܘܪ ܠܗ ܒܪܝ ܓܘ ܟܬܒܐ ܕܡܬܝ. ܡܪܢ ܒܐܡܪܐ ܝܠܗ ܡܘܕܝ ܦܨܠܬ ܐܢܫ̈ܐ ܚܝܐ ܗܘܐ ܟܣ ܓܠܝܠܐ، ܐܝܬ ܟܕ ܚܫ ܠܗ. ܓܠܝܠܐ، ܒܚܙܚ ܡܢܝ ܝܢܐ، ܡܬܝ 4 ܓܪܓܐ ܕ15. ܪܒܐ ܨܦܝܝ. 4 ܡܬܝ 15. ܡܘܕܝ ܦܨܠܬ ܐܢܫ̈ܐ ܚܝܐ ܗܘܐ ܓܠܝܠܐ؟ ܐܪܥܐ ܕܙܒܘܠܘܢ، ܐܪܥܐ ܕܢܦܬܠܝ، ܐܘܪܚܐ ܕܝܡܐ، ܓܒܐ ܐܚܪܢܐ ܕܝܘܪܕܢܢ، ܓܠܝܠܐ ܕܛܝܦ̈ܐ. ܡܢܝ ܚܝܐ ܗܘܐ ܓܘ ܓܠܝܠܐ؟ ܛܝܦ̈ܐ، ܝܥܢܝ ܠܐ ܝܗܘܕܝ̈ܐ. ܡܠܬ̈ܐ ܐܚܪ̈ܢܐ ܚܝܐ ܗܘܐ. ܐܕܝ ܡܘܕܝ ܕܝܗܘܐ، ܠܒܢܢܝ̈ܐ ܝܗܘܐ، ܝܘܢܢܝ̈ܐ ܝܗܘܐ، ܐܬܘܪ̈ܝܐ ܝܗܘܐ، ܟܠܦܬ̈ܐ ܐܚܪ̈ܢܐ، I don't know. ܛܝܦ̈ܐ، ܝܥܢܝ ܠܐ ܝܗܘܕܝ̈ܐ. So ܡܘܕܝ ܝܘܚ ܒܝܠܦܐ ܡܢ ܕܐܗܐ ܫܟܠܐ، ܡܢ ܕܐܗܐ ܓܪܓܐ، you know، ܟܕ ܫܒܝܩ ܠܗ ܘܚܫ ܠܗ ܠܕܗܝ ܦܬܐ، ܡܥܢܝܬܘ ܝܗܘܕܝ̈ܐ ܒܫܒܩܘ ܝܢܐ، ܐܝܢܐ ܛܝܦ̈ܐ ܩܒܘܠܘ ܝܢܐ. ܐܝܐ ܝܠܗ ܡܥܢܝܘ. ܓܘ ܕܐܘܐ ܓܪܓܐ ܟܠ ܐܢܐ ܚܒܪ̈ܢܐ ܚܙܝܐ ܠܘܟܘܢ، ܝܡܐ ܘܒܬܪ ܕܐܢܝ، ܐܢܝ ܟܠܗ ܐܝܬ ܠܗܘܢ ܡܥܢܝܐ. So ܒܝܠܦܐ ܝܘܚ ܩܕ ܡܪܢ ܡܠܘܦܢ ܝܠܗ ܘܒܓܠܝܐ ܝܠܗ ܩܐ ܕܝܢ ܩܕ ܝܗܘܕܝ̈ܐ ܒܫܒܩܝ ܠܗ، ܐܝܢܐ ܛܝܦ̈ܐ ܒܩܒܠܝ ܠܗ. ܪܒܐ ܨܦܝܝ. ܐܘܦ ܐܢܝ، ܙܐ، ܐܘܦ ܐܢܝ ܠܐ ܐܬܐ ܠܗܘܢ ܟܣ ܡܪܢ ܣܒܒ ܗܡܘܢܐ ܝܗܘܘ. ܐܘܦ ܐܢܝ ܐܢܫ̈ܐ ܕܝܘܚ ܒܩܪܝܐ ܒܙܐ ܒܐܡܪܐ ܟܕ ܟܢܫܐ ܐܬܐ ܠܗ ܠܟܣܠܗ، ܠܐ ܝܠܗ؟ ܒܩܪܝܐ ܝܘܚ ܓܘ ܓܪܓܐ 2، ܒܐܡܪܐ: ܘܙܝܠ ܠܗܘܢ ܒܬܪܗ ܟܢܫ̈ܐ ܪܒܐ. ܚܙܐ ܠܘܟܘܢ ܓܘ ܕܐܘܐ video ܡܓܕ ܒܪܢܫܘܬܐ ܪܒܐ ܐܬܐ ܠܗ ܟܣ ܡܪܢ. ܐܘܦ ܠܐܟܐ ܒܐܡܪܐ ܝܠܗ، ܠܐ ܐܬܐ ܠܗܘܢ ܠܟܣ ܡܪܢ ܣܒܒ ܗܡܘܢܐ ܝܠܗ. ܗܡܘܢܐ ܝܗܘܘ ܝܠܗ ܒܪܘܢܐ ܕܐܠܗܐ ܫܩܠܢܐ ܕܚܛܝܬ̈ܐ. ܠܐ ܝܗܘܘ ܗܡܘܢܐ ܗܕܟܐ. No، ܠܐ ܝܗܘܘ ܗܡܘܢܐ. Okay، ܡܘܕܝ ܝܗܘܐ ܩܨܕ؟ ܐܠܐ ܣܒܒ ܚܙܐ ܠܗܘܢ ܥܓܒܘܝܬ̈ܐ. ܣܒܒ ܚܙܝܐ ܝܗܘܘ ܥܓܒܘܝܬ̈ܐ ܘܒܚܙܝܐ ܝܗܘܘ ܥܓܒܘܝܬ̈ܐ. ܡܪܢ ܟܐ ܒܣܡܐ ܠܗ ܕܗܡܢܚ ܒܗܡܙܡܢܗ ܣܪܣܬ ܝܠܗ. Okay؟ ܓܪܓ ܗܡܢܚ ܩܕ ܒܗܡܙܡܢܗ. Okay؟ ܠܐ ܒܓܫܩܬܐ ܐܝܟ ܕܐܢܝ ܓܪܓ ܚܙܢ ܝܠܐ ܒܗܡܢ. No, no، ܒܗܡܙܡܢ. ܣܒܒ ܡܐ ܛܘܠ ܡܪܢ ܐܡܝܪܗ ܐܢܐ ܗܡܘܢܢ. ܡܐ ܛܘܠ ܡܪܢ ܝܗܒ ܠܗ promise ܒܬ ܒܣܡܝܬܘܢ، ܝܥܢܝ ܒܬ ܒܣܡܝܬܘܢ. ܡܐ ܛܘܠ ܡܪܢ ܐܡܝܪܗ ܩܘܕܡܐ ܡܫܟܚܝܬܘܢ ܫܘܠܐ، ܒܬ ܡܫܟܚܝܬܘܢ. ܡܐ ܛܘܠ ܡܪܢ، ܡܘܕܝ ܕܝܠܗ ܡܪܢ ܝܗܒܢ ܩܘܠܐ، ܩܘܠܗ ܫܪܝܪܐ ܝܢܐ ܒܥܝܢ ܬܢܢ ܩܐ ܕܝܘܟܘܢ. ܠܐ ܣܦܪܢ ܚܙܢ ܩܐ ܛܘܦܣܐ، ܠܐ ܓܪܓ ܗܘܝܐ ܥܓܒܘܬܐ. No, no, no. Okay؟ So ܐܢܝ ܐܢܫ̈ܐ ܠܐ ܝܗܘܘ ܐܬܝܐ ܡܣܒܒ ܗܡܘܢܐ ܝܗܘܘ ܩܕ ܐܘܐ ܝܠܗ ܗܘ، ܝܥܢܝ ܡܪܢ ܝܫܘܥ ܡܫܝܚܐ ܫܩܠܢܐ ܕܚܛܝܬ̈ܐ، ܠܐ ܝܗܘܘ ܗܡܘܢܐ ܒܕܐܝܐ. ܐܢ ܐܙܠܬ ܒܬܪ ܡܪܢ، okay؟ ܚܝܬ ܝܥܢܝ ܩܬܗ، ܠܐ ܐܙܠܬ ܣܒܒ ܡܘܕܝ ܒܩܢܢ ܡܢ ܡܪܢ. ܙܐ ܐܢܫ̈ܐ ܐܬܝܐ، ܡܙܒܛܢܐ ܩܐ ܕܝܘܟܘܢ ܩܕ ܐܢ ܐܢܫ̈ܐ ܠܐ ܝܗܘܘ ܗܘܡܢܐ. ܡܙܒܛܢܐ، ܠܐ ܐܚܟܝ ܓܘ ܗܘܐ ܒܗܡܙܡܢ ܗܕܟܐ ܗܡܙܡܢ̈ܐ. ܠܐ ܐܙܠܚ ܒܬܪ ܡܪܢ ܩܕ ܡܘܕܝ ܩܢܢ ܡܢ ܡܪܢ. ܠܐ. ܒܬ ܐܙܠܢ ܒܬܪ ܡܪܢ ܩܕ ܩܢܢ ܠܗ ܡܪܢ ܒܓܢܗ. ܐܢܐ ܩܐ ܡܪܢ ܒܥܝܢ، ܠܐ ܒܥܝܢ ܡܘܕܝ ܝܗܒܠ ܠܝ. No. ܐܢܐ ܫܒܘܩ ܗܘܢ ܡܣܟܢܐ، ܫܒܘܩ ܗܘܢ ܠܐ ܒܪܝ، ܫܒܘܩ ܗܘܢ ܚܕ ܒܢܘܫܝ، ܐܚܟܝ ܒܥܝܢ ܠܗ ܡܪܢ ܒܓܢܗ ܐܢܐ. ܠܐ ܡܢܕܝ ܕܐܬܐ ܡܢܗ. ܩܡܘ؟ ܣܒܒ ܓܘ ܟܬܒܐ ܩܕܝܫܐ ܐܝܬ ܚܕ ܩܘܠܐ ܪܒܐ ܫܦܝܪܐ ܩܐ ܕܐܢܝ ܕܡܓܕ ܒܥܝ ܠܗ ܡܪܢ ܒܓܢܗ. Okay؟ ܣܒܒ ܐܢ ܒܥܝ ܠܘܟ ܩܐ ܡܪܢ ܒܓܢܗ، ܓܘ ܡܘܕܝ ܐܗܘܠ ܕܥܒܪܬ، ܒܬ ܗܘܬ ܛܥܢܢܐ ܕܡܢܬܐ، ܠܐ ܝܘܬ ܛܪܛܡܢܐ. ܒܬ ܗܘܬ ܗܡܫܐ ܛܥܢܢܐ ܕܡܢܬܐ. ܡܐܟ ܕܗܘ ܠܥܙܪ homeless. ܗܘ ܛܥܢܢܐ ܕܡܢܬܐ ܝܗܘܐ، ܐܝܢܐ ܗܘ homeless ܝܗܘܐ. ܡܢ ܗܕܟ ܩܢܝ ܠܗ ܩܐ ܡܪܢ ܒܓܢܗ ܗܘ. ܩܢܝ ܠܗ ܩܐ ܡܪܢ ܒܓܢܗ. ܘܐܢ ܩܢܬ ܠܗ ܡܪܢ ܡܘ ܒܬ ܗܘܐ؟ ܡܪܢ ܕܘܠܗ ܓܘܘܒܐ، ܡܪܢ ܩܢܬ ܠܝ ܡܘ ܒܬ ܗܘܝ ܠܘܟ ܐܢܬ. ܓܘ ܪ̈ܗܘܡܝܐ ܩܦܠܐܘܢ 8، ܓܪܓܐ ܕ17 ܒܐܡܪܐ ܝܠܗ. 8، ܚܝܫܢ ܪܒܐ ܓܘ ܐܠܦ ܩܘܪ̈ܢܬܝܐ ܡܚܠܝܬܐ. ܪ̈ܗܘܡܝܐ 8، ܓܪܓܐ ܕ17. 8، 17. ܐܢ ܒܢܘܢ̈ܐ ܐܘܦ ܝܪ̈ܘܬܐ، ܝܪ̈ܘܬܐ، inheritance. ܐܢ ܒܢܘܢ̈ܐ ܐܘܦ ܝܪ̈ܘܬܐ، ܝܪ̈ܘܬܐ ܕܐܠܗܐ، ܘܚܒܪ̈ܘܬܐ ܒܝܪܬܘܬܐ ܥܡ ܡܫܝܚܐ، ܫܘܒܚܐ ܠܫܡܗ. ܡܘܕܝ؟ You inherit with him. ܒܫܡܥܐ ܝܬܘܢ؟ ܝܥܢܝ ܡܘܕܝ ܕܝܠܗ ܕܡܪܢ، which ܟܠ ܡܢܕܝ ܕܡܪܢ، ܝܠܗ ܐܝܟ ܕܐܡܪܐ، ܟܠ ܡܢܕܝ ܓܘ ܕܐܗܐ ܒܪܝܬܐ ܠܐ ܫܩܠ ܠܗ ܐܝܬܘܬܐ ܕܠܐ ܒܪܙܝܐ ܕܝܗ. ܟܠ ܡܢܕܝ ܒܐܝܕܗ ܗܘܐ ܠܗ، ܘܗܝܟ ܡܢܕܝ ܕܠܐ ܕܝܗ ܠܐ ܗܘܝ ܗܘܐ ܘܠܐ ܗܘܐ. ܘܟܠ ܡܢܕܝ ܕܐܝܬ ܠܗ، ܡܘ ܝܠܗ ܒܐܡܪܐ؟ ܒܐܡܪܐ ܒܬ ܫܪܟ ܠܗ ܡܢܘܟܘܢ. ܡܢܝ؟ ܐܢܝ ܕܒܥܝ ܠܗ ܩܐ ܡܪܢ ܒܓܢܗ. Okay؟ ܡܘ ܝܠܗ ܒܐܡܪܐ؟ ܐܢܐ ܘܚܒܪ̈ܘܬܐ ܒܝܪܬܘܬܐ ܥܡ ܡܫܝܚܐ، ܐܢ ܗܪ ܩܒܠܚ ܚܫܐ ܥܡܗ، ܕܐܘܦ ܥܡܗ ܦܝܫܚ ܚܩܝܪ̈ܐ. ܐܢ ܓܘ ܕܐܗܐ ܐܪܥܐ ܐܝܬ ܠܘܟܘܢ ܥܝܩܘܝܬ̈ܐ، ܣܢܝܩܘܝܬ̈ܐ، ܚܡܠܚ. ܚܡܠܚ، ܣܒܒ ܕܐܬܝܐ ܥܕܢܐ، ܙܐ ܡܪܢ ܟܠ ܡܢܕܝ ܕܚܙܐ ܠܘܟܘܢ ܐܪܥܐ ܥܒܕ ܠܗ ܩܡܘ؟ ܩܕ ܡܚܙܐ ܗܘܐ ܩܐ ܕܝܢ ܩܕ ܐܝܬ ܚܕ ܡܢܕܝ ܦܠܛܐ ܒܘܫ ܫܦܝܪܐ. ܐܢ ܡܪܢ ܠܝܬ ܗܘܐ ܠܗ ܕܘܟܬܐ، ܗܐ، ܕܒܪܝ ܗܘܐ ܐܝܟ ܒܪܢܫܐ، ܒܪܝ ܠܗ ܓܘ ܚܝܘܢ̈ܐ، ܓܘ ܓܘܡܐ، okay؟ ܩܡܘ ܝܠܗ ܡܢܕܝܢ̈ܐ ܡܚܙܘܝܐ؟ ܒܐܡܪܐ ܚܙܝ، ܐܢܐ ܕܝܢ ܐܝܟ ܕܐܢܝ ܕܘܢܝܐ ܟܠܗ ܕܝܝ ܝܠܗ، ܐܢ ܐܢܐ ܪܙܝ ܝܘܢ ܠܐܟܐ، ܝܗܒܢ ܠܗ ܠܒܐ ܩܕ ܡܢܝ ܝܠܗ ܒܘܫ ܨܦܝܝ ܡܢܢ ܡܢ ܡܪܢ ܩܕ ܛܪܛܡܚ؟ ܠܐ ܝܠܗ. ܘ so on، ܡܢܕܝܢ̈ܐ ܪܒܐ ܚܙܐ ܠܘܟܘܢ ܡܪܢ، ܝܥܢܝ، ܠܝܬ ܠܝ ܕܘܟܬܐ ܒܐܡܪܐ ܡܬܢ ܪܫܝ. ܕܘܟܬܐ ܕܪܫܐ ܡܬܝܬܐ ܠܝܬ ܠܝ. So ܐܢܐ ܕܐܟܝ ܛܪܛܡܢ ܐܝܡܢ ܕܐܢܐ ܥܒܪܢ ܓܘ ܐܗܘܠ ܠܐ ܨܦܝܝ؟ ܩܡܘ ܠܐ ܝܘܢ ܒܘܫ ܨܦܝܝ ܡܢ ܡܪܢ ܐܝܟ ܒܪܢܫܐ؟ ܠܐ ܝܠܗ ܗܕܟ. ܩܐ ܒܘܬ ܗܕܟ ܚܡܠܚ ܚܫܐ ܒܐܡܪܐ. ܐܢܝ ܕܝܢܐ ܣܢܝܩܐ، ܐܢܝ ܕܝܢܐ ܥܝܩܐ، ܚܡܘܠܘܢ، ܚܡܘܠܘܢ. ܠܥܙܪ ܚܡܠ ܠܗ، homeless ܝܗܘܐ، ܚܡܠ ܠܗ. ܐܝܢܐ ܡܘ؟ ܚܪܬܐ ܟܐ ܚܙܝܐ ܠܗ ܓܢܗ، ܚܙܝܐ ܠܗ ܓܢܗ ܡܢ ܢܒܝ̈ܐ، ܡܢ ܐܢܫ̈ܐ ܕܝܢܐ ܗܘܡܢܐ ܒܐܠܗܐ. Okay؟ ܐܝܐ ܕܐܟܐ ܡܙܒܛܬܐ ܩܐ ܕܝܘܟܘܢ. ܓܪܓܐ 3. ܕܥܪܚ ܠܒܢܘܪܐ. ܐܡܪܚ ܒܢܘܪܐ ܝܥܢܝ ܡܣܠܐ ܕܡܪܢ ܕܝܘܚ ܗܘܐ ܒܩܪܝܐ ܒܙܐ. ܒܢܘܪܐ ܩܪܚ ܠܗ. Okay، ܐܗܐ ܒܢܘܪܐ. ܓܪܓܐ 3، ܡܘ ܝܠܗ ܒܐܡܪܐ؟ ܪܒܐ ܨܦܝܝ، ܐܗܐ ܓܪܓܐ ܪܒܐ ܨܦܝܝ، ܗܐ. ܓܪܓܐ 3 ܡܘ ܝܠܗ ܒܐܡܪܐ؟ ܒܐܡܪܐ: ܘܣܩ ܠܗ ܝܫܘܥ ܠܛܘܪܐ. ܡܘܕܝ ܝܠܗ ܡܪܢ؟ ܓܪܓܐ 3، ܣܩ ܠܗ ܠܛܘܪܐ. ܩܐ ܡܢܝ ܡܣܩ ܡܪܢ ܠܕܘܟܬܐ ܪܡܬܐ؟ ܩܐ ܡܢܝ؟ ܙܐ ܓܪܓܐ 3 ܒܐܡܪܐ: ܘܣܩ ܠܗ ܝܫܘܥ ܠܛܘܪܐ ܘܬܡܐ ܬܝܒ ܠܗ ܥܡ ܬܠܡܝ̈ܕܗ. So ܒܝܠܦܚ ܡܢ ܡܢܝ ܝܠܗ ܕܘܟܬܐ ܪܡܬܐ؟ ܩܐ ܡܢܝ ܝܠܗ ܗܘܕܪܐ؟ ܩܐ ܬܠܡܝ̈ܕܐ. ܡܢܝ ܝܢܐ ܬܠܡܝ̈ܕܐ؟ ܐܢܝ ܕܝܢܐ ܬܝܒܐ ܐܕܝܐ ܒܫܡܥܐ ܩܕ ܝܠܦܝ. ܣܒܒ ܬܠܡܝܕܐ ܡܘ ܝܥܒܕ؟ ܬܠܡܝܕܐ ܡܘ ܝܠܗ ܫܘܠܗ؟ ܬܠܡܝܕܐ ܟܐ ܐܬܐ ܘܟܐ ܡܨܝܬ ܩܕ ܝܠܦ. ܠܐ ܝܠܗ؟ ܐܢܝ ܕܝܢܐ ܒܫܡܥܐ ܐܕܝܘܡ ܝܢܐ ܬܠܡܝ̈ܕܐ ܕܡܪܢ ܫܪܝܪ̈ܐ. ܐܢܝ ܕܝܢܐ ܒܫܡܥܐ ܘܩܒܘܠܐ ܗܡܙܡܢ ܕܐܠܗܐ، ܐܢܝ ܝܢܐ ܡܫܝܚܝ̈ܐ، ܐܢܝ ܝܢܐ ܬܠܡܝ̈ܕܐ. ܡܪܢ ܡܘܕܝ ܝܠܗ؟ ܡܪܢ ܡܘܣܩܐ ܠܗ ܕܘܟܬܐ ܪܡܬܐ ܠܛܘܪܐ. ܡܢܝ؟ ܐܚܟܝ ܬܠܡܝ̈ܕܐ، ܠܐ ܟܠ ܐܢܫܐ. ܪܒܐ ܒܬ ܐܡܪܝ ܡܫܝܚܝ̈ܐ ܝܘܚ. ܡܪܢ ܐܡܝܪܗ ܪܒܐ ܩܪܝܐ ܝܢܐ، ܚܕܟܐ ܝܢܐ ܓܘܒܝܐ. ܪܒܐ ܝܢܐ ܩܪܝܐ ܠܟܪܣܛܝܢܘܬܐ، ܐܝܢܐ ܒܬ ܓܒܐ ܡܪܢ ܚܕܟܡܐ. ܡܢܝ؟ ܐܢܝ ܕܝܗܒܝ ܢܬܐ، ܐܢܝ ܣܢܕܝ ܠܗ ܗܡܙܡܢ ܕܐܠܗܐ. ܐܢܝ ܝܢܐ ܓܘܒܝܐ ܕܡܪܢ. ܩܐ ܒܘܬ ܗܕܟ ܒܐܡܪܐ ܡܘܣܩ ܠܗ ܡܢܗ ܐܝܟܐ؟ ܕܘܟܬܐ ܪܡܬܐ. ܘܒܬ ܚܙܚ ܓܘ ܟܬܒܐ ܩܕܝܫܐ ܠܕܘܟܬܐ ܪܡܬܐ ܒܐܡܪܐ، ܓܘ ܝܘܚܢܢ 14:3 ܐܡܝܪܗ، ܡܪܢ ܐܡܝܪܗ: ܐܢ ܐܙܠܢ، okay، ܒܬ ܗܕܪܢ ܕܘܟܬܐ ܩܐ ܕܝܘܟܘܢ. ܘܐܝܟܐ ܕܐܢܐ ܝܘܢ ܐܘܦ ܐܚܬܘܟܘܢ ܒܬ ܐܬܝܬܘܢ ܬܡܐ. ܐܝܟܐ ܝܠܗ ܡܪܢ؟ ܬܪܘܢܘܣ ܕܡܪܢ ܐܝܟܐ ܝܠܗ؟ ܡܘ ܝܕܥܚ ܒܙܘ؟ ܡܘ ܐܡܪ ܗܡܙܡܢ ܕܐܠܗܐ؟ ܡܪܝܐ ܐܠܗܐ ܝܗܒܐ ܝܠܗ address ܬܪܘܢܘܣ ܕܝܗ. ܐܝܟܐ ܝܠܗ؟ ܓܘ ܫܡܝܐ، ܕܘܟܬܐ ܪܡܬܐ. So ܐܢ ܒܝܠܦܚ ܡܘܕܝ؟ ܐܚܟܝ ܬܠܡܝ̈ܕܐ ܒܬ ܝܣܩܝ. ܐܚܟܝ ܐܢܝ ܕܡܨܝܬܝ ܠܡܪܢ، ܐܢܝ ܕܡܨܝܬܝ ܠܗܡܙܡܢܗ، ܚܡܝ ܠܗ ܓܘ ܠܒܝܗܝ، ܚܝܝ ܩܐ ܡܪܢ، ܐܢܝ ܒܬ ܦܝܫܝ ܡܘܣܩܐ ܓܘ ܗܘܙܘܪܐ ܕܡܪܢ. ܠܐ ܟܠ ܕܐܡܪ ܡܫܝܚܝܐ ܝܘܢ، ܗܘܝ ܛܡܝܫܗ ܓܘ ܡܝܐ ܒܣܘܪܘܬܗ ܕܠܐ ܒܝܕܥܬܗ، ܐܡܪ ܐܢܐ ܡܫܝܚܝܐ ܝܘܢ. ܠܐ ܦܠܚܐ ܗܕܟܐ. ܗܕܟܐ ܠܐ ܦܠܚܐ، ܠܐ ܝܠܗ ܡܫܝܚܝܘܬܐ. ܠܐ ܥܠܕܝܚ ܓܢܢ. ܓܪܓ ܡܨܝܬܚ ܚܙܚ ܡܪܢ ܡܘ ܝܠܗ ܒܐܡܪܐ، ܘܥܒܕܚ ܠܗ apply ܗܡܙܡܢܗ ܓܘ ܚܝܢ. ܡܦܠܚܚ ܠܗ ܐܝܟ ܢܘܪܐ ܓܘ ܦܬܢ. ܚܪܬܐ ܡܘ ܝܠܗ ܒܐܡܪܐ ܓܪܓܐ 3؟ ܡܨܝܬܘܢ. ܒܐܡܪܐ: ܘܣܩ ܠܗ ܝܫܘܥ ܠܛܘܪܐ ܘܬܡܐ ܬܝܒ ܠܗ. ܡܘ ܥܒܕ ܠܗ؟ ܬܝܒ ܠܗ. ܚܪܬܐ ܠܗ ܣܩ ܠܗܘܢ ܠܛܘܪܐ ܘܦܪܩ ܠܗ ܘܚܫ ܠܗ. ܝܥܢܝ ܡܘܕܝ ܬܝܒ ܠܗ ܥܡ ܬܠܡܝ̈ܕܗ؟ ܙܐ ܐܝܡܢ ܕܐܙܠܬ ܟܣ ܐܢܫ̈ܐ، ܡܚܝ ܠܘܟ ܙܝܓܐ، ܦܬܚ ܠܗܘܢ ܬܪܥܐ، ܥܒܪܘܟ ܒܝܬܐ. ܡܘ ܐܡܪܝ؟ ܦܩܕܘܢ، ܦܩܕܘܢ، ܠܐ ܝܠܗ، ܦܩܕܘܢ. ܬܘܝ ܗܪ ܓܘ ܬܝܒܬܗ، ܚܠܐ ܠܐ ܬܝܒ، ܐܡܪܬ ܝܠܐ ܕܝ ܩܝܡܚ ܐܙܠܚ ܦܘܫ ܡܫܝܢܐ. ܠܐ. ܩܡܘ؟ ܣܒܒ ܐܝܡܢ ܐܡܪܬ ܩܐ ܚܕ ܐܢܫܐ ܬܘ ܘܒܬܝܒܐ ܝܠܗ، ܝܥܢܝ ܒܣܦܪܬ ܡܢ ܕܐܗܐ ܐܢܫܐ ܒܬ ܩܐ ܚܕ ܙܒܢܐ ܝܪܝܟܐ ܒܝܬܒ. ܐܕܝܐ ܗܘ ܙܒܢܐ ܝܠܗ ܦܠܓܐ ܣܥܬ، 1 ܣܥܬ، 4 ܣܥܬ، ܠܐ ܝܕܥܢ. ܐܝܢܐ ܐܢ ܕܐܡܝܪܗ ܬܝܒ ܠܗ ܥܡ ܬܠܡܝ̈ܕܗ، ܝܥܢܝ ܡܘ؟ ܝܥܢܝ ܝܠܗ ܕܘܟܬܐ ܕsettlement ܝܐܡܪܝ ܠܗ، ܝܥܢܝ ܕܘܟܬܐ ܕܐܚܪܢܐ ܫܪܝܬܐ. Okay؟ ܡܢ ܗܕܟ ܒܐܡܪܐ ܬܝܒ ܠܗ. ܙܐ ܟܠ ܗܡܙܡܢ ܐܝܬܠܗ ܡܥܢܝܐ. ܝܥܢܝ ܐܚܬܘܢ ܕܝܬܘܢ ܡܨܝܘܬܐ ܘܩܘܒܠܘܬܘܢ ܗܡܙܡܢ ܕܐܠܗܐ ܡܢ ܒܪܝܬܐ ܗܠ ܓܠܝܢܐ، ܩܕ ܝܠܗ ܣܪܣܬ ܡܢ ܦܘܡܐ ܩܕܝܫܐ ܕܡܪܝܐ ܐܠܗܐ، ܘܝܠܗ ܦܠܚܢܬܐ ܘܟܐ ܫܚܠܦܐ ܒܪܢܫܐ، ܐܚܬܘܢ ܒܬ ܝܬܒܝܬܘܢ ܥܠ ܕܦܢܐ ܕܡܪܢ ܓܘ ܡܠܟܘܬܐ ܘܗܠ ܐܒܕ. ܥܠ ܐܪܥܐ ܟܐ ܝܬܒܚ ܦܠܓܐ ܣܥܬ، 1 ܣܥܬ. ܐܝܢܐ ܓܘ ܐܒܕܝܢܝܘܬܐ ܒܬ ܝܬܒܝܬܘܢ ܗܠ ܐܒܕ ܡܢ ܡܪܢ. ܐܝܐ ܝܠܗ ܕܐܡܪܐ ܠܗ ܬܝܒ ܠܗ ܥܡ ܬܠܡܝ̈ܕܗ. ܬܝܒ ܠܗ ܡܢܘܟܘܢ ܗܠ ܐܒܕ ܡܪܢ. ܐܝܐ ܝܠܗ ܡܥܢܝܐ. Thank you. Thank you. Thank you, Steve. Okay, ܥܙܝܙܐ. Yeah. ܪܒܐ ܨܦܝܝ. ܓܪܓܐ ܕ4. ܓܪܓܐ ܕ4. ܗܠܒܬ ܒܬ ܐܙܠܢ ܢܝܚܐ ܚܕ ܚܕ ܚܒܪܐ، ܚܕ ܚܕ ܓܪܓܐ. ܐܚܘܢܐ ܣܬܝܦ ܩܡ ܝܗܒܠ ܠܝ ܚܕܟܡܐ. Okay، ܗܘܝܬ ܒܣܝܡܐ. ܡܛܝ ܠܝ ܓܪܓܐ ܕ4، ܒܐܡܪܐ: ܘܩܘܪܒܐ ܝܗܘܐ ܦܨܚܐ. ܬܟܪܝܬܘܢ. ܓܪܓܐ ܕ4. ܐܝܢܐ ܐܢܐ ܡܘ ܒܥܒܕܢ؟ ܡܣܒܒ ܥܕܢܝ ܦܪܩܐ ܝܠܗ، ܡܣܒܒ ܐܕܝܘܡ ܗܘܡܙܡ ܠܝ ܘܒܗܝܒܝ ܝܘܢ ܩܕ ܡܪܝܐ ܐܠܗܐ ܡܬܝ ܠܗ ܒܠܒܘܟܘܢ، ܩܕ ܐܙܠܝܬܘܢ ܩܐ ܐܢܫ̈ܐ ܐܚܪ̈ܢܐ ܐܡܪܝܬܘܢ، ܩܕ ܗܝܪܝ ܠܗ ܐܗܐ ܚܘܪܙܐ، ܩܕ ܡܡܛܝ ܠܗ ܐܘܢ 1600 ܕܘܠܪ، ܩܕ ܡܨܚ ܟܠܚ ܠܐܟܐ. ܡܘܪܘܢ ܩܐ ܐܢܫ̈ܐ ܐܚܪ̈ܢܐ، ܚܕܟܡܐ ܒܘܫ ܙܘܕܐ ܝܘܩܪܐ ܡܬܢ ܠܘܟܘܢ ܐܗܐ ܓܗܐ، ܐܚܬܘܢ ܕܝܬܘܢ ܕܡܓܕ ܕܒܝܚܐ ܗܡܫܐ. ܗܘ ܝܘܩܪܐ ܝܠܗ ܐܙܠܝܬܘܢ ܬܩܬܩܝܬܘܢ ܬܪܥܢܐ ܕܐܢܫ̈ܐ، ܝܥܢܝ ܒܬܠܝܦܘܢ ܐܘ ܬܦܝܛܝܬܘܢ ܚܙܡܬܝ، you know، ܗܡܢܝܬܘܢ ܐܢ ܐܢܫ̈ܐ ܕܕܒܚܝ ܩܐ ܕܐܗܐ ܚܘܪܙܐ ܕܠܐ ܒܝܕܥܬܐ، ܚܕ ܝܘܡܐ ܒܟܠܝ ܩܡ ܡܪܢ، ܡܪܢ ܒܬ ܚܦܩ ܠܗܘܢ. ܬܢܝ ܝܕܥܬ ܐܢܬ ܩܐ ܛܘܦܣܐ ܟܡܐ ܕܝܗܘܐ، 10 ܕܘܠܪ̈ܐ ܝܢܐ، 100 ܕܘܠܪ̈ܐ ܝܢܐ. ܬܢܝ ܝܕܥܬ ܐܢܬ ܐܢ 100 ܕܘܠܪ̈ܐ ܕܝܗܒܐ ܠܘܟ ܓܘ ܦܠܢ ܝܪܚܐ، ܩܕ ܐܗܐ ܚܘܪܙܐ، ܩܕ ܗܡܙܡܢܝ، ܝܥܢܝ ܗܡܙܡܢܗ ܦܝܫܐ ܫܘܕܪܬܐ، ܝܕܥܬ ܒܝܬܘܬܐ ܕܦܠܢ ܘܦܠܢ ܘܦܠܢ، ܟܠܗ ܐܢܐ ܒܬܘ̈ܬܐ، ܩܘܒܠ ܠܗܘܢ ܚܝ̈ܐ، ܦܪܩ ܠܗܘܢ، ܡܣܒܒ ܐܢܬ ܗܘܐ ܠܘܟ ܒܐܣ، ܣܢܕ ܠܘܟ ܠܕܐܗܐ ܚܘܪܙܐ. ܚܘܫܘ ܡܘܪܘܢ ܩܐ ܐܢܫ̈ܐ، ܐܢܝ ܕܠܐ ܒܝܕܥܝܬܐ، ܐܝܬ ܐܢܫ̈ܐ ܒܠܟܐ ܥܩܪܐ ܕܢܬܐ ܒܢܟܦܝ ܡܢܘܟܘܢ، ܬܢܝ okay ܕܝ ܒܫܕܪܚ. ܐܝܢܐ ܐܢܝ ܐܝܬ ܠܗܘܢ ܗܩܐ ܘܠܐ ܝܢܐ ܒܝܕܥܝܐ ܒܓܢܗ. Anyways، ܐܢܐ ܡܛܐ ܠܝ ܓܪܓܐ ܕ4، ܟܕ ܦܨܚܐ ܕܝܗܘܕܝ̈ܐ ܝܗܘܐ. ܠܐ ܗܡܙܡܢ، ܒܫܘܪܢ ܥܠ ܓܪܓܐ ܕ13، ܩܡܘ؟ ܣܒܒ ܒܠܚܡܐ ܡܢ ܕܐܗܐ ܐܗܘܠ ܕܝܘܚ ܓܘܗ ܐܕܝܘܡ. ܘܒܕܥܪܢ ܗܠܒܬ ܚܕ ܚܕ ܓܪܓܐ ܐܢܐ ܫܕܝܬܐ ܠܗ ܒܗܝܪܬܐ ܕܡܪܝܐ، ܐܢ ܦܝܫ ܠܢ ܚܝ̈ܐ ܒܬ ܐܬܢ ܡܟܡܠܢ. ܓܪܓܐ ܕ13 ܡܘܕܝ ܝܠܗ ܒܐܡܪܐ ܓܘ ܕܐܗܐ ܡܣܠܐ؟ ܒܐܡܪܐ ܗܕܟܐ ܓܡܥ ܠܗܘܢ ܘܡܠܝ ܠܗܘܢ 12 ܩܘܦ̈ܐ، ܝܥܢܝ ܣܠܬ̈ܐ، ܩܛܥܬ̈ܐ ܡܢ ܚܡܫܐ ܠܚܡ̈ܐ، anyways. ܡܘܕܝ ܝܗܘܐ؟ ܓܡܥ ܠܗܘܢ. ܗܠܒܬ ܡܢܝܢܐ ܕܐܢܝ ܐܢܫ̈ܐ ܒܬ ܐܬܐ ܚܕ ܓܪܓܐ ܡܙܒܛܢ ܠܗ ܩܕ ܐܢܝ ܐܢܫ̈ܐ ܝܗܘܐ ܗܠ 70,000 ܐܢܫ̈ܐ. ܠܐ ܝܗܘܐ 5,000 ܐܚܟܝ ܐܘܪ̈ܙܐ، okay؟ ܠܐ ܒܥܝܢ ܥܒܪܢ ܓܘܗ ܕܝܗ ܣܒܒ ܥܕܢܝ ܩܕ ܠܐ ܥܒܪܐ. ܚܫܒܘܢܚ ܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ ܘܟܠ ܡܢܕܝ ܡܛܝܐ ܝܢܐ ܗܠ ܩܘܪܒܐ ܒ70، 65 ܗܠ 70,000 ܐܢܫ̈ܐ. بسيط ܘܨܦܝܝ. ܩܡܘ ܡܪܢ ܡܘܕܟܪܗ ܐܚܟܝ 12 ܣܠܬ̈ܐ ܡܠܝܐ ܠܚܡܐ ܩܛܥܬ̈ܐ ܓܘܗ؟ ܩܡܘܕܝ؟ ܩܡܘ ܠܐ ܡܨܝ ܗܘܐ ܗܘ ܕܡܘܟܠ ܠܗ 70,000 ܐܢܫ̈ܐ، ܠܐ ܡܨܝ ܗܘܐ ܡܬܝ ܗܘܐ ܬܡܐ 70,000 ܣܠܬ̈ܐ؟ ܕܐܟܝ ܡܨܝ ܗܘܐ؟ ܩܡܘܕܝ ܐܚܟܝ 12؟ ܩܡܘ؟ ܩܡܘܕܝ؟ ܚܕ ܐܢܐ ܒܩܪ. ܡܘܕܝ ܝܠܗ ܡܥܢܝܘܗ؟ ܩܡܘ ܐܚܟܝ 12؟ ܘܥܒܕܢܘܟܘܢ ܚܛܪܓܡ. ܐܕܝܘܡ ܝܘܡܐ، ܐܢܝ ܕܝܢܐ ܡܫܝܚܝ̈ܐ ܫܪܝܪ̈ܐ، ܐܗܐ ܣܠܬܐ ܕܠܚܡܐ ܓܘ ܒܝܬܘܟܘܢ ܝܠܗ. ܐܗܐ ܣܠܬܐ ܕܠܚܡܐ ܓܘ ܒܝܬܘܟܘܢ ܝܠܗ. ܐܬܢ ܕܐܟܝ؟ ܡܙܒܛܢ ܠܗ ܫܕܘܝܬܐ ܝܠܗ ܩܕ ܐܗܐ ܠܚܡܐ ܚܪܬܐ ܒܬ ܬܢܐ ܩܐ ܕܐܢܝ ܐܢܫ̈ܐ، ܐܢܝ ܐܠܦ̈ܐ ܕܐܢܫ̈ܐ ܕܐܬܐ ܠܗܘܢ ܒܬܪܗ، ܡܙܒܛܢ ܠܗ ܩܐ ܕܝܘܟܘܢ ܗܪ ܡܢ ܓܘ ܕܐܘܐ ܩܦܠܐܘܢ ܩܪܝܡܘܢ ܠܗ. ܡܢܚܘܣܐ ܝܠܗ، ܣܒܒ ܛܥܘܝܐ ܝܢܐ ܒܬܪܗ ܒܪܫܐ ܠܚܕ ܕܘܟܬܐ ܐܚܪܬܐ ܡܪܢ. ܒܐܬܝܐ ܝܢܐ ܒܬܪܗ ܒܐܡܪܐ ܐܝܟܐ ܝܬ ܗܘܐ ܚܕ ܛܥܘܝܐ ܗܘܐ ܒܬܪܘܟ ܩܐ ܡܪܢ. ܡܪܢ ܡܘ ܐܡܝܪܗ ܩܐ ܕܝܗ؟ ܐܡܝܪܗ ܠܐ ܝܬܘܢ ܛܥܘܝܐ ܒܬܪܝ ܩܕ ܗܡܢܝܬܘܢ. ܐܬܝܐ ܝܬܘܢ ܒܬܪܝ ܣܒܒ ܒܥܝܬܘܢ ܐܟܠܝܬܘܢ ܡܐܟܘܠܬܐ ܐܪܥܢܝܬܐ. ܗܡ ܐܢܝ 12 ܩܘܦ̈ܐ، ܐܢܝ 12 ܣܠܬ̈ܐ ܡܘܕܝ ܝܢܐ ܡܪܢ؟ ܐܢܝ ܝܬ ܡܘܕܝ ܝܢܐ؟ ܡܪܢ ܐܡܝܪܗ ܐܢܐ ܝܘܢ ܠܚܡܐ. ܐܢܝ ܝܢܐ ܛܘܦܣܐ ܕܡܪܢ. ܐܢܝ ܣܠܬ̈ܐ ܬܘܣܡܐ ܠܗ ܒܝܕ ܐܢܫ̈ܐ ܡܗܘܡܢ̈ܐ، ܬܠܡܝ̈ܕܐ، ܐܚܬܘܢ. ܓܘ ܟܠ ܒܝܬܐ ܡܗܘܡܢܐ ܐܝܬܢ ܚܕ ܣܠܬܐ ܐܕܝܘܡ ܝܘܡܐ. ܕܝܬ ܐܢܬ ܬܠܡܝܕܐ ܕܡܪܢ ܐܝܬܢ ܗܝ ܣܠܬܐ. ܘܗܘ ܠܚܡܐ ܒܥܐ ܠܘܟ ܡܪܢ ܕܦܠܝܬ ܠܗ ܩܐ ܒܪܢܫܘܬܐ ܩܕ ܦܪܩܝ. ܠܐ ܠܚܡܐ ܐܝܟ ܕܐܡܝܪܗ ܒܓܢܗ، ܐܡܝܪܗ ܐܗܐ ܠܚܡܐ ܒܬ ܐܟܠܝܬܘܢ ܒܟܦܢܝ، ܐܝܢܐ ܠܚܡܐ ܐܡܝܪܗ ܐܢܐ، ܝܥܢܝ ܡܪܢ. ܐܗܐ ܝܠܗ symbol، ܗܝ ܣܠܬܐ ܘܠܚܡܐ ܝܢܐ symbol ܕܡܪܢ ܝܫܘܥ ܡܫܝܚܐ ܩܐ ܟܠ ܡܫܝܚܝܐ ܕܝܠܗ ܒܐܡܪܐ ܬܠܡܝܕܐ ܕܡܪܢ ܡܫܝܚܝܐ ܝܘܢ، ܩܕ ܦܠܝܬ ܠܗ. ܐܢ ܐܢܬ ܠܝܬ ܡܨܝܬ ܕܡܟܪܙܬ، ܐܢ ܠܝܬ ܠܘܟ ܐܝܐ ܚܠܬ ܡܘܦܬܘ، ܐܝܢܐ ܡܪܝܐ ܐܠܗܐ ܒܪܟܘܟ ܝܠܗ ܒܚܕ ܟܡܝܘܬܐ ܕܙܘܙ̈ܐ ܝܢ ܚܕ ܡܢܕܝ. ܗܪ ܗܘ ܫܘܠܐ ܕܝܘܢ ܐܢܐ ܥܒܕܐ ܘܡܟܪܘܙܢ، ܐܢܬ ܗܪ ܗܘ ܗܩܐ ܒܫܩܠܬ ܠܗ. ܐܢܐ ܘܐܢܬ ܦܠܚܚ ܡܘܕܠܐ. ܐܢܐ ܬܠܡܝܕܐ ܕܡܪܢ ܝܘܢ، ܐܘܦ ܐܢܬ ܗܘܬ ܬܠܡܝܕܐ ܕܡܪܢ. ܐܢ ܣܢܕܬ ܠܗ ܐܗܐ ܚܘܪܙܐ، ܐܗܐ ܣܠܬܐ، ܐܗܐ ܒܘܪܟܬܐ ܕܝܠܗ ܡܪܢ ܝܗܒܐ ܩܐ ܕܝܘܟܘܢ. Okay؟ ܡܦܠܚܘܢ ܠܗ ܩܕ ܦܐܫ ܦܪܝܣܐ ܫܡܐ ܕܡܪܢ ܝܫܘܥ ܡܫܝܚܐ ܘܐܘܪܚܐ ܕܦܘܪܩܢܗ. ܐܝܐ ܝܠܗ ܡܥܢܝܘܗ، ܒܣ ܒܥܝܢ ܬܢܘܐ ܠܗ ܩܐ ܕܝܘܟܘܢ. ܒܥܝܬ ܡܙܒܛܢ ܠܗ ܩܐ ܕܝܘܟܘܢ ܩܕ ܐܚܬܘܟܘܢ ܕܐܝܬܘܢ ܬܠܡܝ̈ܕܐ. ܒܥܝܬܘܢ ܡܙܒܛܢ ܠܗ، ܐܢܐ ܡܙܒܛܢ. ܐܝܢܐ ܩܐ ܕܐܢܝ ܕܒܠܟܐ ܕܚܕܬܐ ܝܢܐ. ܐܬܢ ܐܢܐ ܡܨܢ ܗܘܢ ܬܠܡܝܕܐ ܕܡܪܢ. ܬܠܡܝ̈ܕܐ ܠܐ ܝܗܘܐ ܐܚܟܝ 12 ܝܢ 70 ܝܢ whatever، 72، 70 ܐܝܐ، ܠܐ ܝܢܐ. ܠܐ ܝܠܗ ܗܕܟ. ܗܐ، ܐܝܬ ܗܘܐ 12 ܬܠܡܝ̈ܕܐ، ܓܪܓ ܐܡܪܘܟ ܟܡܐ ܓܢܬ̈ܐ ܝܗܘܐ. ܐܝܢܐ ܬܡܐ ܝܠܗ ܦܪܩܐ ܝܠܗ، ܝܢ ܠܝܬܢ ܬܠܡܕܬܐ، ܠܝܬܢ ܬܠܡܝܕܐ ܒܥܝܢ ܬܢܢ، ܐܡܪܢܘܟܘܢ ܠܐ. ܕܐܟܝ ܡܙܒܛܢ ܠܗ؟ ܓܘ ܩܦܠܐܘܢ 8 ܗܪ ܡܢ ܝܘܚܢܢ ܒܚܫܒܢ 8، ܐܢ ܠܐ ܝܘܢ ܓܠܝܛܐ ܚܙܢ، 8:16 ܝܠܗ، 8:31، sorry. ܝܘܚܢܢ، John 8:31، ܚܙܝ ܡܘ ܝܠܗ ܒܐܡܪܐ. ܐܝܐ ܩܐ ܕܝܘܟܘܢ. ܘܐܡܝܪܗ ܡܪܢ، ܐܡܝܪܗ ܗܕܟܐ ܝܫܘܥ ܠܐܢܝ ܝܗܘܕܝ̈ܐ ܕܗܘܡܢ ܠܗܘܢ ܒܝܗ: ܐܢ ܐܚܬܘܢ ܥܪܩܠܝܬܘܢ ܒܗܡܙܡܢܝ، ܓܘ ܗܡܙܡܢ ܕܘܠܗ، okay؟ ܫܪܝܪܐܝܬ ܬܠܡܝ̈ܕܝ ܝܬܘܢ. So ܐܢ ܐܚܬܘܟܘܢ ܐܢܐ ܗܡܘܢܐ ܝܘܢ، ܥܪܩܘܠܐ ܝܬܘܢ ܓܘ ܗܡܙܡܢ ܡܘܕܝ، ܝܥܢܝ ܗܡܘܢܐ ܝܬܘܢ ܒܝܗ، ܝܥܢܝ ܩܘܒܠܐ ܝܬܘܢ، ܘܓܪܒܝܬܘܢ ܚܝܝܬܘܢ ܠܗ. ܘܐܝܐ ܟܐ ܕܟܝܐ ܠܗ ܩܐ ܒܪܢܫܐ. ܐܢܐ ܟܠܗ ܐܝܬܠܘܟ ܘܐܝܬܠܘܟ ܡܪܢ ܟܐ ܓܘܓܬ ܡܢܗ ܟܠ ܝܘܡ، ܫܪܝܪܐܝܬ ܬܠܡܝܕܐ ܝܬܘܢ. ܘܬܠܡܝܕܐ ܐܝܟ ܡܘܕܟܪܝ ܡܘܕܝ ܝܠܗ؟ ܝܥܢܝ ܚܕ ܐܢܫܐ ܒܥܐ ܝܠܦ، ܐܣܟܘܠܝܐ. ܘܐܢܐ ܕܐܣܟܘܠܝܐ ܝܘܢ، ܐܘܦ ܐܢܐ ܐܝܟ ܕܝܘܟܘܢ، ܥܒܕܢ search، ܛܥܘܢ، ܒܩܪܢ، ܡܪܢ ܩܡܘܕܝ ܕܐܡܝܪܗ ܐܝܐ، ܐܝܟܐ ܕܟܬܝܒܐ، ܐܘܦ ܐܢܐ ܬܠܡܝܕܐ ܝܘܢ ܡܐܟ ܕܝܘܟܘܢ. So، ܢܝܫܝ ܝܗܘܐ ܩܕ ܚܕ ܓܗܐ ܚܕܐ ܛܠܒܐ ܡܢܘܟܘܢ، please، ܡܘܪܘܢ ܩܐ ܐܢܫ̈ܐ ܐܚܪ̈ܢܐ ܩܕ ܣܢܕܝ ܠܗ ܐܗܐ ܚܘܪܙܐ. ܘܐܢܐ ܐܝܬܠܝ ܬܪܝ ܡܟܪܙܝܬ̈ܐ، ܚܕ ܡܢܗ we done recording، ܐܢ ܠܐ ܗܘܐ ܠܝ ܠܐܟܐ ܒܬ ܡܦܠܚܝ ܠܗ، ܝܠܗ ܒܘܬ ܕܗܘ ناظر ناحق. ܫܡܝܥܐ ܝܬܘܢ ناظر ناحق؟ ܗܘ manager، ܚܕ ܐܢܫܐ ܐܝܬ ܗܘܐ ܕܘܠܬܡܢܕ، ܐܝܬ ܗܘܐ ܠܗ manager ܡܘܬܒܐ ܗܘܐ ܠܗ ܙܘܙ̈ܗ، ܘܗܘ manager ܫܘܪܐ ܠܗ ܐܚܬܢܝ ܒܓܢܒܐ ܡܢ ܙܘܙ̈ܗ ܘܚܪܬܐ ܩܡ ܩܪܝ ܠܗ. ܡܘ ܒܥܝܢ ܬܢܢ، ܩܡܘ ܡܕܟܘܪܐ ܡܢܕܝ؟ ܚܕ ܢܘܩܙܐ ܐܝܬ ܠܝ ܪܒܐ ܐܢܢܩܝܐ ܠܕܐܝܐ ܕܐ. ܩܕ ܐܝܬ ܐܢܫ̈ܐ ܒܠܟܐ ܡܢ ܥܩܪܐ ܕܢܬܝܗܝ ܗܝܪܝ ܠܗ ܐܗܐ ܕܘܟܬܐ. ܐܝܢܐ ܠܐ ܒܝܕܥܬܐ ܕܓܢܗ، ܐܦܢ ܕܝܢܐ ܢܗܩ، ܡܪܢ ܒܚܩܪܐ ܠܗ. ܡܪܢ ܚܩܪܗ ܩܐ ܢܙܪ ܢܗܩ. ܩܡܘ؟ ܣܒܒ ܝܠܗ ܥܠܬܐ ܕܦܘܪܩܢܐ ܕܐܚܪ̈ܢܐ، ܐܝܡܢ ܕܡܘܨܠܝ ܠܗ ܙܘܙ̈ܐ ܕܝܗܘܐ ܓܢܝܒܐ ܡܢ ܡܪܗ. ܣܒܒ ܐܢ ܐܚܢܢ ܡܪܝܐ ܐܠܗܐ ܝܗܒܢ ܠܗ ܘܠܐ ܗܝܪܚ ܗܡܙܡܢܗ، ܒܓܢܒܐ ܝܘܚ ܩܐ ܡܪܝܐ. ܟܠ ܕܐܟܝ ܕܗܘܝܐ، ܡܛܝ ܠܢ ܠܦܪܩܬܐ ܕܐܗܐ ܚܘܪܙܐ، ܬܟܪܝܬܘܢ ܠܢ ܓܘ ܨܠܘܬܘܟܘܢ، ܐܝܟ ܕܐܚܢܢ ܗܡܫܐ ܬܟܪܚ ܠܘܟܘܢ ܓܘ ܨܠܘܬܢ. ܦܘܫܘܢ ܒܫܝܢܐ، ܐܡܝܢ. Can I sit with you a while? Can you hold me? I'm your child. Can I come to you with words so few and rest inside your arms? Can I sit with you a while? Can I listen to your heart? Can I feel it beat with mine? I've come to love the way you cover me with who you are. Can I listen to your heart? What better friend, what better father, no greater king, no other savior, my only God, my perfect lover. Here I am for you. Can I sit with you a while? Can you hold me? I'm your child. Can I come to you with words so few and rest inside your arms? Can I sit with you a while? Can I listen to your heart, Jesus? Can I feel it beat with mine? I've come to love the way you cover me with who you are. Can I listen to your heart? What better friend, what better father, no greater king, no other savior, my only God, my perfect lover. Here I am for you. What better friend, what better father, no greater king, no other savior, my only God, my perfect lover. Here I am for you. Here I am for you. Here I am for you.